ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩ̈ܐ ܘܬܫܥܝܬ̈ܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠܗ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܦܪ̈ܓܢܐ ܚܒܝܒ̈ܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ ܐܝܟܐ ܕܒܚܝܐ ܝܬܘܢ. ܡܪܝܐ ܒܪܟ ܠܘܟܘܢ ܐܡܝܢܐܝܬ. ܐܝܟ ܗܡܙܘܡܐ ܠܢ ܩܐ ܕܝܘܟܘܢ، ܒܕܐܢܝ ܫܒܘܥ̈ܐ ܫܘܪܝܐ ܝܘܚ ܗܡܙܘܡܐ ܝܘܚ ܒܝܬ ܨܠܘܬܐ ܕܪܡܫܐ ܐܝܟ ܛܟܣܐ ܕܥܕܬܢ ܩܕܝܫܬܐ. ܗܡܙܘܡܐ ܠܢ ܣܗܡܐ ܩܕܡܝܐ ܒܘܬ ܨܠܘܬܐ ܕܪܡܫܐ، ܒܘܬ ܟܬܒ̈ܐ ܕܡܦܠܚܚ ܠܗܘܢ ܩܐ ܨܠܘܬܐ ܛܟܣܝܬܐ ܕܥܕܬܢ. ܩܐ ܕܐܗܐ ܣܗܡܐ ܬܪܝ ܒܬ ܡܟܡܠܚ ܠܕܐܗܐ ܡܠܘܐܐ ܕܝܢ، محاضرة ܕܝܢ، ܠܦܘܬ ܡܠܦܢܘܬܐ ܕܥܕܬܐ ܘܠܦܘܬ ܦܘܫܩ̈ܐ ܘܢܘܗܪ̈ܐ ܕܐܒܗ̈ܬܢ ܥܕܬܐ ܩܕܝܫܬܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܕܐܟܝ ܐܒܗ̈ܬܐ ܕܝܢ ܣܘܦܝܐ ܝܢܐ ܩܐ ܕܝܢ ܐܢܝ ܦܘܫܩ̈ܐ ܘܢܘܗܪ̈ܐ. ܐܝܟ ܕܐܡܪܢ ܩܐ ܕܝܘܟܘܢ، ܡܢ ܣܒܒ ܛܟܣܐ، ܟܠ ܛܟܣܐ ܕܥܕܬ̈ܐ ܫܠܝܚܝ̈ܐ، ܫܠܝܚܝܬ̈ܐ، ܐܘܦ ܗܪ ܥܕܬܐ ܕܝܢ، ܩܕ ܐܒܗ̈ܬܐ ܟܬܒ ܠܗܘܢ ܐܗܐ ܛܟܣܐ، ܡܘܪܝܙ ܠܗܘܢ ܐܗܐ ܛܟܣܐ. ܩܐ ܒܘܬ ܗܕܟ ܠܐ ܝܠܗ ܟܬܝܒܐ ܩܐ ܟܠ ܐܬܝܐ ܝܠܗ ܒܚܕ ܥܕܢܐ، ܒܚܕ ܙܒܢܐ، ܝܢ ܒܚܕ ܣܘܢܗܕܘܣ، ܝܢ ܒܚܕ ܡܠܦܢܐ، ܝܢ ܒܚܕ ܦܛܪܝܪܟܐ. ܝܠܗ ܚܕ ܚܝܘܬܐ ܕܥܕܬܐ ܗܠ ܕܡܛܝܐ ܝܠܗ ܩܬܢ ܐܕܝܘܡ ܝܘܡܐ. ܗܡܙܘܡܐ ܠܢ، ܡܛܝܐ ܗܘܐ ܠܢ ܢܗܝܪ̈ܐ ܘܦܪܡܐ، ܐܡܪ ܗܘܐ ܠܢ ܩܕ ܐܝܬܢ ܚܕ ܢܗܝܪܐ ܝܢ ܫܪܓܐ، ܩܕ ܝܗܘܐ ܗܘܐ ܩܕܘܫ ܩܘܕܫܝܢ، ܘܡܢ ܬܡܐ ܫܩܠܝ ܗܘܐ ܕܐܗܐ ܫܪܓܐ، ܘܩܕ ܛܦܝ ܗܘܐ ܠܢ، ܡܠܗܝ ܗܘܐ ܠܢ ܟܠܝܗܝ ܫܪ̈ܝܬܐ ܘܩܢܕܝܠ̈ܐ ܕܐܝܬ ܗܘܐ ܓܘ ܡܕܒܚܐ ܘܐܝܬ ܗܘܐ ܓܘ ܗܝܟܠܐ. ܘܚܪܬܐ ܡܢ ܒܬܪ ܕܐܢܝ ܢܗܝܪ̈ܐ ܘܦܪ̈ܡܐ، ܐܝܟ ܕܒܝܕܥܝܐ ܝܘܚ ܕܟܐ ܛܟܣܐ ܕܥܕܬܢ ܟܐ ܐܡܪ ܠܐ ܚܘܡܪܐ. ܩܕ ܦܝܫܐ ܐܡܝܪܬܐ ܠܐ ܚܘܡܪܐ ܩܐ ܡܫܝܚܐ، ܡܢ ܣܒܒ ܡܫܝܚܐ ܝܠܗ ܩܢܛܪܘܢ، ܡܫܝܚܐ ܝܠܗ مركز ܕܟܠܗ ܙܘܝܚܐ ܕܢܗܝܪ̈ܐ. ܣܒܒ ܐܝܟ ܡܠܦܢ̈ܐ ܕܥܕܬܐ ܩܕ ܒܗܝ ܥܕܢܐ ܐܝܬ ܗܘܐ ܐܗܐ تطواف، ܐܝܬ ܗܘܐ ܐܗܐ ܙܘܝܚܐ ܡܢ ܩܕܡ ܠܐ ܚܘܡܪܐ، ܩܕ ܐܗܐ ܫܪܓܐ ܛܦܝ ܗܘܐ ܠܢ ܟܠܗ ܫܪ̈ܝܬܐ، ܐܝܬ ܗܘܐ ܐܗܐ ܙܘܝܚܐ، ܐܗܐ تطواف. ܡܢ ܠܐܟܐ ܘܒܬܪ، ܨܠܘܬܐ ܕܪܡܫܐ ܟܐ ܡܚܙܝܐ ܡܪܚܡܢܘܬܐ ܘܚܢܢܐ ܕܐܠܗܐ ܘܛܠܒܬܐ ܡܢܗ ܣܘܝܥܐ ܝܢ ܗܝܪܬܐ ܩܕ ܡܟܡܠ ܟܠܝܗܝ ܣܢܝܩܘܝܬ̈ܐ ܕܒܪܢܫܐ ܕܝܘܡܐ، ܪܘܚܢܝܐ ܘܗܘܠܢܝܐ، ܝܥܢܝ روحيا وماديا. ܫܡܥܢ̈ܐ ܘܦܪ̈ܓܢܐ ܚܒܝܒ̈ܐ، ܐܢܝ ܕܝܕܥܝ ܒܛܟܣܐ، ܐܢ ܒܣܡܐ ܠܘܟܘܢ، ܐܢ ܗܘܐ ܠܘܟܘܢ ܟܬܒܐ ܕܚܘܕܪܐ ܝܢ ܕܩܕܡ ܘܕܒܬܪ، ܩܕ ܐܝܡܢ ܕܐܡܪܐ ܝܘܚ ܐܢܐ ܫܡܢ̈ܐ، ܩܕ ܝܕܥܝܬܘܢ ܒܘܬ ܡܘܕܝ ܝܘܚ ܗܡܙܘܡܐ. ܚܪܬܐ ܟܠ ܩܕ ܐܡܝܪܢ ܨܠܘܬܐ، ܩܕ ܟܠܗ ܝܠܗ ܡܚܙܘܝܐ ܡܪܚܡܢܘܬܐ ܘܚܢܢܐ ܕܐܠܗܐ. ܡܢܕܪܫ ܐܝܟܐ ܒܬ ܦܝܫܐ ܚܙܝܬܐ ܒܙܘܕܐ؟ ܒܬ ܚܙܚ ܠܗ ܓܘ ܡܙܡܘܪ̈ܐ ܕكاتدرائيل ܝܢܐ، ܩܕ ܝܢܐ ܕܥܕܬܐ ܕܟܘܪܣܝ، ܝܥܢܝ ܥܕܬܐ ܩܕ ܟܐ ܐܬܝ ܐܢܫ̈ܐ ܐܡܪܚ ܡܗܘܡܢ̈ܐ ܥܕܬܢܝ̈ܐ، ܟܐ ܡܨܠܝ ܨܠܘܬܐ، ܒܬ ܚܙܚ ܠܗ ܓܘ ܕܐܢܐ ܡܙܡܘܪ̈ܐ، ܘܚܪܬܐ ܓܘ ܟܪܘܙܘܬܐ. ܝܥܢܝ ܕܡܪܝܐ ܩܪܝܬܐ. ܡܙܡܘܪ̈ܐ ܟܐ ܐܡܪܝ ܗܘܘ ܠܗܘܢ ܐܢܐ ܡܙܡܘܪ̈ܐ ܩܕ ܠܐ ܝܗܘܐ ܨܠܘܬܐ ܕܪܒܢܐ، ܩܕ ܝܗܘܐ ܨܠܘܬܐ ܕܥܕܬܐ ܕكاتدرائيل، ܟܐ ܩܪܝ ܠܗܘܢ ܡܙܡܘܪ̈ܐ ܡܪܝܐ ܩܪܝܬܐ. ܗܠܒܬ ܡܢ ܩܕܡ ܕܐܢܐ ܡܙܡܘܪ̈ܐ ܐܝܬܠܢ ܩܐ ܝܘܡܬ̈ܐ ܫܚܝܡ̈ܐ، ܐܝܬܠܢ ܫܘܪܝܐ ܕܩܕܡ ܘܫܘܪܝܐ ܕܒܬܪ، ܘܒܦܠܓܐ ܕܐܢܐ ܐܝܬܢ ܡܪܝܐ ܩܪܝܬܟ. ܡܪܝܐ ܩܪܝܬܟ، ܚܪܬܐ ܐܝܬܢ ܡܪܝܐ ܩܪܝܬܟ ܝܠܗ ܡܢ ܐܪܒܥܐ ܡܙܡܘܪ̈ܐ. ܡܙܡܘܪܐ ܕ140، 141، 118، 116. ܐܝܡܢ ܐܡܪܚ ܐܢܝ ܡܙܡܘܪ̈ܐ ܐܝܟ ܕܫܩܝܠܬܐ ܝܠܗ ܫܘܡܗܐ، ܟܠܗ ܕܡܪܝ ܩܪܝܬܟ، ܐܝܢܐ ܐܚܟܝ ܠܐ ܝܠܗ ܐܚܟܝ ܡܪܝ ܩܪܝܬܟ، ܐܠܐ ܐܪܒܥܐ ܡܙܡܘܪ̈ܐ ܩܡܘ ܟܐ ܐܡܪܚ ܠܗܘܢ؟ ܡܠܦܢܐ ܕܝܢ ܓܒܪܐܝܠ ܩܛܪܝܐ ܒܐܡܪܐ ܟܐ ܐܡܪܚ ܠܗܘܢ ܒܕܡܝܐ ܝܢܐ ܠܬܠܝܬܝܘܬܐ ܩܕܝܫܬܐ. ܚܪܬܐ ܐܝܬܠܢ ܬܪܝ ܫܘܪ̈ܝܐ ܕܐܟܝ ܕܐܡܪܢ ܕܩܕܡ ܘܕܒܬܪ. ܠܦܘܬ ܡܠܦܢܐ ܐܒܪܗܡ ܒܪ ܠܝܦܐ ܩܛܪܝܐ، ܐܢܝ ܩܡܘ ܝܢܐ؟ ܒܐܡܪܐ ܝܠܗ ܩܘܒܠܛܝܒܘܬܐ، ܝܠܗ ܛܠܒܬܐ ܡܢ ܡܪܢ ܡܢ ܓܒܐ ܕܬܪܝ ܥܕܢ̈ܐ، ܝܠܗ شكر ܡܢ ܓܒܐ ܕܬܪܝ ܥܕܢ̈ܐ ܕܒܪܢܫܐ ܩܕ ܐܝܬܠܢ ܕܠܠܝܐ ܘܕܐܝܡܡܐ، ܝܥܢܝ ܕܝܘܡܐ ܘܕܠܝܠܐ، ܟܐ ܛܠܒܚ ܗܝܪܬܐ ܡܢ ܡܪܢ ܩܕ ܢܛܪܬܢ ܘܗܝܪܬܢ ܒܐܢܝ ܬܪܝ ܥܕܢ̈ܐ. ܚܪܬܐ ܡܢܕܪܫ ܡܪܝ ܥܒܕܝܫܘܥ ܨܘܒܐ ܓܘ ܦܘܫܩܐ ܕܨܠܘܬܐ ܒܐܡܪܐ ܝܠܗ ܬܪܝ ܫܘܪ̈ܝܐ ܩܡܘ، ܫܘܪܝܐ ܕܩܕܡ ܒܐܡܪܐ ܝܠܗ ܫܬܐܣܬܐ ܕܐܘܢܓܠܝܘܢ ܘܓܒܝܬܐ ܕ12 ܬܠܡܝ̈ܕܐ، ܘܫܘܪܝܐ ܕܒܬܪ ܝܠܗ ܥܠ ܓܒܝܬܐ ܕ70 ܫܠܝܚ̈ܐ. ܚܪܬܐ ܡܢܕܪܫ ܩܡܘܕܝ ܐܒܗ̈ܬܢ ܡܘܬܒ ܠܗܘܢ ܡܪܝ ܩܪܝܬܟ، ܕܐܟܝ ܕܐܡܝܪܢ ܟܠ ܟܬܒܐ ܕܩܕܡ ܘܕܒܬܪ ܩܡܘ ܦܝܫܐ ܩܪܝܐ ܕܩܕܡ ܘܕܒܬܪ؟ ܝܥܢܝ ܝܠܗ ܩܢܛܪܘܢ، central، مركز ܕܨܠܘܬܐ ܩܕ ܝܠܗ ܡܪܝ ܩܪܝܬܟ. ܡܢ ܩܕܡ ܫܘܪܝܐ ܘܒܬܪ ܗܕܟ ܐܝܬܢ ܫܘܪܝܐ ܕܩܕܡ ܘܕܒܬܪ، ܚܪܬܐ ܟܠ ܟܬܒܐ ܦܝܫܠܗ ܩܪܝܐ ܕܩܕܡ ܘܕܒܬܪ. ܐܒܪܗܡ ܒܪ ܠܝܦܐ ܩܛܪܝܐ ܒܐܡܪܐ ܝܠܗ ܡܢ ܣܒܒ ܐܝܬܢ ܓܘ ܕܐܗܐ ܡܙܡܘܪܐ ܕܡܪܝ ܩܪܝܬܟ ܩܘܪܒܢܐ ܕܐܝܕܐ، ܩܘܪܒܢܐ ܕܪܡܫܐ، ܩܐ ܒܘܬ ܗܕܟ ܐܒܗ̈ܬܐ ܡܘܪܝܙ ܠܗܘܢ ܩܕ ܐܗܐ ܡܙܡܘܪܐ ܦܐܫ ܐܡܝܪܐ ܓܘ ܥܕܬܐ. ܚܪܬܐ ܒܝܕܥܝܐ ܝܘܚ ܡܢ ܒܬܪ ܦܪܩܝ ܐܢܐ ܫܘܪ̈ܝܐ، ܐܝܬܢ ܟܪܘܙܘܬܐ ܩܘܡ ܫܦܝܪ، ܒܠܟܐ ܒܘܫ ܦܝܫܬܐ ܝܠܗ ܝܕܝܥܬܐ ܩܘܡ ܫܦܝܪ ܩܕ ܐܢܝ ܕܝܢܐ ܒܠܐ ܛܟܣܐ ܩܕ ܐܢܫ̈ܐ ܐܡܪܚ ܡܗܘܡܢ̈ܐ، ܥܕܬܢܝ̈ܐ، ܩܕ ܝܕܥܝ ܒܘܬ ܡܘܕܝ ܝܘܚ ܗܡܙܘܡܐ. ܓܒܪܐܝܠ ܩܛܪܝܐ ܒܝܗܒܐ ܝܠܗ ܩܐ ܕܐܗܐ ܟܪܘܙܘܬܐ ܫܡܐ ܒܥܘܬܐ. ܡܢ ܣܒܒ ܩܡ ܐܡܪܐ؟ ܡܢ ܣܒܒ ܡܢ ܒܬܪ ܟܠ مطلب ܥܡܐ ܡܫܝܚܝܐ ܥܕܬܢܝܐ ܟܐ ܐܡܪ ܡܪܢ ܐܬܪܚܡ ܥܠܝܢ. ܘܩܡܘܕܝ ܐܗܐ ܡܢܕܪܫ ܓܒܪܐܝܠ ܩܛܪܝܐ ܡܙܝܘܕܐ ܝܠܗ ܓܘ ܢܘܗܪܐ، ܒܐܡܪܐ ܪܒܐ ܟܐ ܐܬܝ، ܝܥܢܝ ܡܗܘܡܢ̈ܐ ܟܐ ܐܬܝ ܥܠ ܨܠܘܬܐ، ܘܟܠܝܗܝ ܥܡܐ ܡܗܘܡܢܐ ܓܪܓ ܫܘܬܦ ܒܓܘܒܬܐ ܕܡܪܢ ܐܬܪܚܡ ܥܠܝܢ. ܡܢ ܣܒܒ ܐܝܬ ܗܘܐ ܐܢܫ̈ܐ ܟܐ ܐܬܝ ܗܘܘ ܠܨܠܘܬܐ ܕܪܡܫܐ ܘܠܐ ܝܗܘܘ ܒܠܕ ܒܛܟܣܐ ܘܠܐ ܠܫܢܐ، ܘܠܐ ܝܕܥܝ ܗܘܘ ܡܘܕܝ ܡܨܠܝ ܗܘܘ. ܩܐ ܒܘܬ ܗܕܟ، ܩܐ ܒܘܬ ܚܛܪ ܕܐܢܝ ܡܘܬܒ ܠܗܘܢ ܒܥܘܬܐ ܓܘ ܥܕܬܐ. ܡܢ ܣܒܒ ܓܒܪܐܝܠ ܩܛܪܝܐ ܒܐܡܪܐ ܐܘܦ ܚܕ ܠܐ ܝܕܥ ܩܕ ܐܡܪ ܡܪܢ ܐܬܪܚܡ ܥܠܝܢ. ܩܐ ܒܘܬ ܗܕܟ، ܩܐ ܒܘܬ ܚܛܪ ܕܐܢ ܐܢܫ̈ܐ ܕܐܬܝ ܗܘܘ ܠܐ ܝܕܥܝ ܡܘܕܝ ܡܨܠܝ ܗܘܘ، ܡܙܝܕ ܠܗܘܢ ܐܒܗ̈ܬܐ، ܡܘܬܒ ܠܗܘܢ ܐܗܐ ܒܥܘܬܐ، ܘܦܪܩܬܐ ܕܟܠ مطلب ܟܐ ܐܡܪܚ ܗܠ ܐܕܝܘܡ ܡܪܢ ܐܬܪܚܡ ܥܠܝܢ، ܡܪܢ ܘܐܬܪܚܡ ܥܠܢ. ܐܗܐ ܡܢܕܝ ܒܐܡܪܐ ܝܠܗ ܐܘܦ ܐܒܪܗܡ ܒܪ ܠܝܦܐ ܩܛܪܝܐ. ܡܪܝ ܥܒܕܝܫܘܥ ܨܘܒܐ ܒܐܡܪܐ ܝܠܗ ܟܪܘܙܘܬܐ ܩܕܡܝܬܐ ܝܠܗ ܒܥܘܬܐ، ܬܚܫܒܬܐ ܘܦܪܦܠܬܐ ܠܕܠܘܬ ܐܠܗܐ، ܠܟܣ ܐܠܗܐ، ܕܘܡܝܐ ܕܥܬܝܩܬܐ، العهد القديم، Old Testament، ܘܟܐ ܐܡܪ ܗܘܐ ܠܗ ܡܫܡܫܢܐ ܡܝܟܐܝܠ. ܘܟܪܘܙܘܬܐ ܬܪܝ ܩܕ ܝܠܗ ܒܐܡܪܐ ܫܝܠܬܐ ܡܫܚܠܦܐ، ܝܥܢܝ ܡܛܠܒ̈ܐ ܬܗܪ ܬܗܪ̈ܐ، ܝܠܗ ܕܘܡܝܐ ܒܪܙܐ ܕܣܪ ܕܚܕܬܐ، العهد الجديد، ܟܐ ܐܡܪ ܗܘܐ ܠܗ ܡܫܡܫܢܐ ܓܒܪܐܝܠ. ܐܝܟ ܕܒܝܕܥܝܐ ܝܘܚ ܡܫܡܫܢܐ ܕܛܟܣܐ ܐܝܬܠܢ ܬܪܝ ܫܡܫ̈ܐ ܟܐ ܩܪܝ ܗܘܘ ܠܗܘܢ. ܐܝܬ ܗܘܐ ܫܡܫܐ ܡܝܟܐܝܠ ܠܦܘܬ ܥܬܝܩܬܐ، ܘܫܡܫܐ ܓܒܪܐܝܠ ܠܦܘܬ ܚܕܬܐ. ܡܢܕܪܫ مؤلف المجهول، ܝܢ Autoris Anonymi، ܝܢ ܓܝܘܪܓܝܣ ܐܬܘܪ ܐܝܟ ܕܪܒܐ ܟܐ ܐܡܪܝ، ܒܐܡܪܐ ܐܝܬܢ ܬܪܝ ܡܫܡܫܢ̈ܐ، ܡܝܟܐܝܠ ܕܘܡܝܐ ܕܥܬܝܩܬܐ، ܓܒܪܐܝܠ ܕܘܡܝܐ ܕܚܕܬܐ. ܚܪܬܐ ܐܬܚ، ܕܐܟܝ ܟܐ ܐܡܪܝ ܗܘܘ ܠܗ، ܐܡܪܚ ܥܕܢܐ ܕܓܒܪܝܠ ܩܛܪܝܐ. ܡܢ ܣܒܒ ܕܐܟܝ ܕܐܡܝܪܢ ܗܘ ܡܠܦܢܐ ܒܘܫ ܥܬܝܩܐ ܕܝܠܗ ܡܦܘܫܩܐ ܘܡܢܗܪܐ ܨܠܘܬܐ ܕܥܕܬܐ ܕܝܢ ܝܠܗ ܓܒܪܝܠ ܩܛܪܝܐ. ܒܐܡܪܐ ܫܡܫܐ ܗܘ ܕܐܡܝܪܐ ܝܗܘܐ ܒܥܘܬܐ، ܐܡܪܚ ܟܐ ܐܡܪ ܗܘܐ ܐܘܦ ܟܪܘܙܘܬܐ. ܘܥܡܐ ܟܐ ܗܘܐ ܗܘܐ ܝܬܝܒܐ ܥܠ ܒܪܟܐ ܘܡܨܝܘܬܐ ܠܡܛܠܒܐ ܕܥܕܬܐ ܕܡܩܪܘܒܐ ܠܗ ܒܐܗܐ ܥܕܢܐ. ܘܒܚܘܬ ܬܡܐ ܕܟܪܘܙܘܬܐ، ܫܡܫܐ ܟܐ ܐܡܪ ܗܘܐ ܩܐ ܛܝܦܐ، ܩܐ ܥܡܐ، ܩܕ ܩܝܡܝ ܡܢ ܒܘܪ̈ܟܟܝܗܝ، ܩܐ ܡܘܕܝ؟ ܩܕ ܐܗܐ ܒܪܡܙܐ ܝܠܗ، ܐܝܡܢ ܕܒܪܢܫܐ ܝܬܝܒܐ ܥܠ ܒܪܟܐ، ܒܪܡܙܐ ܝܠܗ ܥܠ ܢܦܠܬܐ ܓܘ ܚܛܝܬܐ، ܘܐܝܡܢ ܕܒܪܢܫܐ ܩܐܡ، ܝܠܗ ܒܪܡܙܐ ܥܠ ܩܝܡܬܐ، ܥܠ ܚܝ̈ܐ ܚܕܬܐ ܥܡ ܕܡܪܢ. ܡܢ ܒܬܪ ܕܐܗܐ ܟܪܘܙܘܬܐ ܩܕ ܐܝܬ ܡܢܕܪܫ ܓܒܪܝܠ ܩܛܪܝܐ ܒܐܡܪܐ ܝܠܗ ܩܕ ܐܝܬܢ ܫܐܠܬܐ ܝܢ ܐܝܬܢ ܫܐܠܝܢܢ ܒܛܠܒܐ ܝܘܚ، ܘܥܡܐ ܟܐ ܡܓܘܒ ܡܢ ܘܬܟ ܡܪܝܐ. ܗܕܝܐ ܐܬܚ ܠܕܐܗܐ ܟܪܘܙܘܬܐ ܘܩܕ ܡܬܒܚ ܠܗ، ܠܐ ܒܣ ܐܚܟܝ ܡܢ ܓܒܪܝܠ ܩܛܪܝܐ، ܐܠܐ ܡܠܦܢ̈ܐ ܐܚܪ̈ܢܐ. ܓܒܪܝܠ ܩܛܪܝܐ ܥܒܕܐ ܝܠܗ ܚܕ ܦܘܪܫܘܢܝܐ ܒܝܢܬ ܒܥܘܬܐ ܘܟܪܘܙܘܬܐ، ܝܥܢܝ ܩܕܡܝܬܐ ܐܝܬܢ ܒܥܘܬܐ، ܚܪܬܐ ܟܪܘܙܘܬܐ. ܒܐܡܪܐ ܒܥܘܬܐ ܡܗܘܡܢ̈ܐ ܟܐ ܡܫܪܟܝ ܗܘܘ، ܟܐ ܡܫܘܬܦܝ ܗܘܘ، ܘܐܢܝ ܟܠܝܐ ܥܠ ܐܩܠܝܗܝ ܐܝܡܢ ܓܘܒܝ ܗܘܘ ܡܪܢ ܐܬܪܚܡ ܥܠܝܢ. ܗܝ ܬܪܝ ܟܪܘܙܘܬܐ، ܩܡܘܕܝ ܡܘܬܒ ܠܗ ܟܪܘܙܘܬܐ؟ ܝܥܢܝ ܩܪܝܐ ܝܠܗ ܒܥܘܬܐ ܚܪܬܐ ܟܪܘܙܘܬܐ، ܒܐܡܪܐ ܫܡܫܐ ܟܐ ܐܡܪ ܗܘܐ، ܐܗܐ ܟܪܘܙܘܬܐ ܡܢ ܫܡܫܐ ܟܐ ܐܡܪ ܗܘܐ ܠܗ، ܘܥܡܐ، ܛܝܦܐ ܡܗܘܡܢܐ، ܝܐ ܝܬܝܒܐ ܥܠ ܒܪ̈ܟܟܝܗܝ. ܐܬܚ مؤلف المجهول، Autoris Anonymi. ܒܐܡܪܐ ܡܢ ܩܕܡ، ܗܠܒܬ ܡܢ ܐܒܪܗܡ ܒܪ ܠܝܦܐ، ܐܘ، ܝܥܢܝ ܐܘ مؤلف المجهول، ܐܒܪܗܡ ܒܪ ܠܝܦܐ ܩܛܪܝܐ ܒܝܗܒܐ ܝܢܐ ܚܕ ܫܡܐ ܩܐ ܕܐܢܐ ܬܪܘܝ ܡܢܕܝܢ̈ܐ ܕܐܡܝܪܝ ܠܢ ܠܦܘܬ ܓܒܪܝܠ ܒܐܡܪܐ ܩܕ ܐܝܬ ܗܘܐ ܒܥܘܬܐ ܘܟܪܘܙܘܬܐ، ܠܦܘܬ ܕܐܢܐ ܡܠܦܢ̈ܐ ܝܢ مؤلف المجهول، ܐܒܪܗܡ ܒܪ ܠܝܦܐ ܩܛܪܝܐ، ܒܐܡܪܐ ܐܚܟܝ ܚܕ ܫܡܐ ܟܪܘܙܘܬܐ. ܐܬܚ مؤلف المجهول ܒܐܡܪܐ ܐܡܪ ܫܡܫܐ ܟܪܘܙܘܬܐ، ܐܝܡܢ ܦܪܩܐ ܗܘܐ ܐܗܐ ܟܪܘܙܘܬܐ، ܐܣܩ ܗܘܐ ܚܕ ܫܡܫܐ ܐܚܪܢܐ، ܗܘ ܕܐܡܝܪܐ ܝܗܘܐ ܒܫܘܪܝܐ ܨܠܘܬܐ ܨܠܝ ܫܠܡܐ ܥܡܢ، ܐܣܩ ܗܘܐ ܥܠ ܒܝܡ ܘܚܒܩܝ ܗܘܘ ܐܢܐ ܬܪܝ ܫܡܫ̈ܐ، ܚܒܩܝ ܗܘܘ ܠܚܕܕܐ، ܘܐܘ ܫܡܫܐ ܕܣܩ ܠܗ ܐܡܪ ܟܪܘܙܘܬܐ ܐܚܪܬܐ ܗܠ ܣܗܡܐ ܬܠܝܬܝܐ. ܗܠܒܬ ܐܗܐ ܡܠܦܢܐ ܒܐܡܪܐ ܝܠܗ، Autoris Anonymi، مؤلف المجهول، ܝܥܢܝ ܓܝܘܪܓܝܣ ܕܐܬܘܪ، ܒܐܡܪܐ ܐܗܐ ܡܢܕܝ ܠܦܘܬ ܦܘܩܕܢܐ ܕܦܛܪܝܪܟܐ ܡܪܝ ܝܫܘܥܝܗܒ ܚܕܝܘܝܐ. ܡܙܝܕܬܐ ܠܩܢܘܢܐ ܩܕܝܫܐ ܐܠܗܐ، ܐܝܟ ܕܒܝܕܥܝܐ ܝܘܚ ܩܕܝܫܐ ܐܠܗܐ، ܥܒܪܬܐ ܝܠܗ ܓܘ ܛܟܣܐ ܕܝܢ ܕܪܐ ܕܡܢ 5 ܠ6. ܡܢ ܩܕܡ ܕܪܐ ܕ5 ܠ6 ܠܐ ܚܙܚ ܓܘ ܛܟܣܐ ܕܝܢ ܩܕܝܫܐ ܐܠܗܐ. ܐܘ ܫܡܫܐ ܕܦܐܫ ܗܘܐ ܥܠ ܒܝܡܐ، ܩܕ ܐܡܪ ܗܘܐ ܩܐ ܥܡܐ ܩܕ ܐܡܪܝ ܗܘܐ ܩܕܝܫܐ ܐܠܗܐ، ܡܢ ܒܬܪ ܗܕܟ ܐܝܬ ܗܘܐ ܡܟܦܬܐ ܕܪܫܐ، ܗܠ ܐܕܝܐ ܐܝܬܢ ܐܗܐ ܛܟܣܐ ܡܟܦܬܐ ܕܪܫܐ، ܘܩܕ ܟܠܝܗܝ ܩܒܠܝ ܒܘܪܟܬܐ ܕܟܗܢܐ. ܩܕܝܫܐ ܐܠܗܐ، ܒܐܡܪܐ ܝܠܗ ܓܒܪܝܠ ܩܛܪܝܐ ܡܢܕܪܫ، ܩܕ ܝܗܘܐ ܗܘ ܡܢܕܝ ܐܚܪܝܐ ܕܨܠܘܬܐ ܕܪܡܫܐ. ܐܗܐ ܡܢܕܝ ܒܐܡܪܐ ܝܠܗ ܓܒܪܝܠ ܩܛܪܝܐ ܒܐܡܪܐ، ܗܪ ܒܐܡܪܐ ܝܠܗ ܐܗܐ ܡܢܕܝ ܐܬܘܬܐܝܬ ܨܠܘܬܐ ܕܪܡܫܐ ܟܐ ܦܪܩܐ ܗܘܐ ܒܝܕ ܩܢܘܢܐ ܩܕܝܫܐ ܐܠܗܐ. ܘܚܪܬܐ ܟܐ ܕܒܪ ܗܘܐ ܐܡܪܚ ܐܗܐ ܬܪܥܐ ܗܘܐ ܠܗ، ܝܥܢܝ ܗܘܐ ܠܗ ܝܥܢܝ ܦܪܕܐ، ܬܪܥܐ ܕܡܕܒܚܐ، ܝܥܢܝ ܐܕܝܐ ܚܬܡܐ ܝܠܗ ܨܠܘܬܐ ܕܪܡܫܐ. ܡܢ ܣܒܒ ܕܐܟܝ ܕܐܡܝܪܢ، ܩܕ ܛܟܣܐ ܝܠܗ ܚܝܘܬܐ ܕܥܕܬܐ، ܝܥܢܝ ܠܐ ܝܠܗ ܐܚܟܝ ܚܕ ܡܠܦܢܐ، ܠܐ ܝܠܗ ܐܚܟܝ ܚܕ ܣܘܢܗܕܘܣ، ܝܠܗ ܗܠ ܟܠ ܡܠܦܢܐ ܘܟܠ ܣܘܢܗܕܘܣ، ܣܒܒ ܝܠܗ ܡܛܘܪܢܘܬܐ ܓܘ ܥܕܬܐ، ܓܘ ܛܟܣܐ. ܚܪܬܐ ܐܝܬܠܢ ܐܘܢ ܕܫܡܝܐ، ܒܝܕܥܝܐ ܝܘܚ ܕܐܕܝܘܡ ܝܘܡܐ ܐܝܬܠܢ ܐܘܢ ܕܫܡܝܐ ܚܘܬܡܐ ܕܨܠܘܬܐ. ܐܢ ܐܬܚ ܠܡܠܦܢܐ مؤلف المجهول ܒܐܡܪܐ، ܐܝܬ ܟܐ ܐܡܪܝ ܐܘܢ ܕܫܡܝܐ ܒܫܘܠܡܐ ܕܨܠܘܬܐ، ܝܥܢܝ ܒܚܘܬܡܐ ܕܨܠܘܬܐ، ܘܐܝܬ ܠܐ ܐܡܪܝ. ܒܐܡܪܐ ܐܢܝ ܕܟܐ ܐܡܪܝ ܒܚܘܬܡܐ ܕܨܠܘܬܐ ܐܘܢ ܕܫܡܝܐ، ܒܒܢ ܕܫܡܝܐ، ܟܐ ܬܒܥܝ ܡܪܝ ܝܫܘܥܝܗܒ. ܒܝܕܥܝܐ ܝܘܚ ܥܕܢܐ ܕܡܪܝ ܝܫܘܥܝܗܒ ܠܐ ܝܗܘܐ ܐܡܝܪܐ ܩܕ ܐܡܪܝ ܗܘܐ ܨܠܘܬܐ ܕܐܒܘܢ ܕܒܫܡܝܐ، ܠܐ ܒܫܘܪܝܐ ܕܨܠܘܬܐ ܘܠܐ ܒܚܘܬܡܐ ܕܨܠܘܬܐ. ܐܝܢܐ ܐܢܝ ܕܟܐ ܐܡܪܝ ܗܘܘ ܐܘܦ ܚܘܬܡܐ ܕܨܠܘܬܐ ܐܒܘܢ ܕܒܫܡܝܐ، ܟܐ ܬܒܥܝ ܠܦܛܪܝܪܟܐ ܡܪܝ ܛܝܡܬܐܘܣ، ܩܬܘܠܝܩܐ ܦܛܪܝܪܟܐ ܕܥܕܬܢ. ܚܪܬܐ ܡܘܬܒܠܗܘܢ، ܝܥܢܝ، ܐܒܗ̈ܬܐ ܥܘܢܝܬܐ ܕܣܗܕ̈ܐ. ܗܠܒܬ ܐܗܐ ܡܢܕܝ ܡܘܬܒܠܗܘܢ ܡܥܕܢܐ ܕܡܪܝܙ ܠܗ ܐܘܦ ܥܘܢܝܬܐ ܕܣܗܕ̈ܐ ܒܥܕܢܐ ܕܡܪܝ ܝܫܘܥܝܗܒ، ܩܡ ܥܒܪܗ ܓܘ ܛܟܣܐ ܕܨܠܘܬܐ ܕܪܡܫܐ، ܣܒܒ ܩܡܘ ܥܠ ܐܝܩܪܐ ܕܣܗܕ̈ܐ، ܩܕ ܐܢܝ ܕܒܝܚܐ ܠܗܘܢ ܚܝܘܬܝܗܝ ܩܐ ܒܘܬ ܚܛܪ ܫܡܐ ܕܡܫܝܚܐ، ܩܐ ܒܘܬ ܚܛܪ ܕܗܝܝܘܬܐ ܡܫܝܚܝܬܐ. ܘܐܚܢܢ ܓܘ ܒܝܬ ܢܗܪܝܢ، ܓܘ ܥܕܬܐ ܕܡܕܢܚܐ، ܥܕܬܢ ܦܝܫܬܐ ܝܠܗ ܩܪܝܬܐ ܥܕܬܐ ܕܣܗܕ̈ܐ، ܡܢ ܣܒܒ ܗܡܫܐ ܝܘܚ ܣܗܕ̈ܐ، ܗܠ ܐܕܝܘܡ ܝܘܡ ܒܚܙܝܐ ܝܘܚ ܥܕܬܢ ܘܐܘܡܬܢ ܒܝܗܒܐ ܝܢܐ ܣܗܕ̈ܐ. ܡܢ ܣܒܒ ܩܡܘ ܡܙܝܕܘܢ ܥܘܢܝܬܐ ܕܣܗܕ̈ܐ، ܒܐܡܪܐ ܝܠܗ مؤلف المجهول ܡܢܕܪܫ، ܓܝܘܪܓܝܣ ܐܬܘܪ، ܩܕ ܫܡܥܝ ܡܗܝܡܢ̈ܐ ܩܨܬܐ ܘܫܩܠܝ ܠܒܐ، ܘܦܝܫܝ ܡܗܘܝܪ̈ܐ ܒܨܠܘ̈ܬܐ ܕܩܕܝܫ̈ܐ، ܐܘܦ ܐܝܬ ܡܗܘܡܢ̈ܐ، ܩܕ ܒܐܡܪܐ ܐܝܬ ܡܗܘܡܢ̈ܐ ܒܠܟܐ ܩܒܝܠܐ ܝܢܐ ܟܡܪ̈ܝܬܐ، اضطهادات، ܩܒܝܠܐ ܝܢܐ ܒܝܫ̈ܬܐ ܡܢ ܐܢܫ̈ܐ ܙܠܘܡܐ، ܡܢ ܪ̈ܕܘܦܐ، ܡܢ ܛܪ̈ܕܢܐ، ܘܐܝܡܢ ܕܟܐ ܐܡܪܝ ܗܘܘ ܠܗܘܢ ܐܢܝ ܥܘܢܝܬܐ ܕܣܗܕ̈ܐ، ܟܐ ܫܩܠܝ ܗܘܘ ܠܒܐ، ܟܕ ܟܠܝ ܗܘܘ ܩܘܝܐ ܐܘܦ ܐܢܝ ܓܘ ܗܝܡܢܘܬܝܗܝ، ܟܕ ܐܘܦ ܐܢܝ ܡܕܡܝ ܗܘܘ ܠܗ ܓܢܝܗܝ، ܩܪܝ ܗܘܘ ܬܫܥܝܬܐ ܕܐܢܝ ܣܗܕ̈ܐ، ܐܘܦ ܐܢܝ ܣܗܕ̈ܐ ܡܘܓܡܪܗܘܢ، ܟܠܐ ܠܗܘܢ ܩܘܝܐ، ܩܒܠܗܘܢ ܟܠܝ ܣܗܕܘܬܐ، ܐܘܦ ܐܢܝ ܡܗܝܡܢ̈ܐ، ܩܕ ܠܐ ܓܠܕܐ ܣܪܒܝ ܠܗܝܡܢܘܬܝܗܝ. ܐܒܗ̈ܬܐ ܒܐܡܪܐ ܡܢܕܪܫ مؤلف المجهول، ܟܕ ܠܐ ܚܙܐ ܠܗܘܢ، ܠܐ ܝܠܗ ܚܫܚܬܐ ܩܕ ܦܝܫܝ ܥܒܝܕܐ ܕܘܟܪܢܐ ܒܦܠܓܐ ܕܬܫܡܫܬܐ، ܡܘܚܒ ܠܗܘܢ ܡܢ ܒܬܪ ܬܫܡܫܬܐ، ܝܥܢܝ ܡܢ ܒܬܪ ܦܪܩܐ ܕܬܫܡܫܬܐ، ܦܐܫ ܥܒܝܕܐ ܕܘܟܪܢܐ ܕܣܗܕ̈ܐ ܘܥܘܢܝܬܐ ܕܣܗܕ̈ܐ. ܐܝܢܐ ܐܝܬܠܢ ܒܝܘܡܬ̈ܐ ܕܥܐܕܐ، ܥܐܕܘ̈ܬܐ ܕܡܕܒܪܢܘܬܐ، ܠܝܬܠܢ ܥܘܢܝܬܐ ܕܣܗܕ̈ܐ. ܐܢܝ ܩܡܘܕܝ؟ ܡܢ ܣܒܒ ܐܢܝ ܥܐܕܘ̈ܬܐ ܩܕ ܟܐ ܩܪܚ ܠܗܘܢ ܥܐܕܘ̈ܬܐ ܕܡܕܒܪܢܘܬܐ ܕܡܪܢ، أعياد تدبيرية، ܝܠܗ تدبير الخلاص، ܡܕܒܪܢܘܬܐ ܦܪܘܩܝܬܐ ܕܡܪܢ، ܣܒܒ ܐܗܐ ܦܘܪܩܢܐ ܟܐ ܦܐܫ ܡܘܟܡܠܐ ܒܝܗܝ، ܩܐ ܒܘܬ ܕܐܗܐ ܠܐ ܦܐܫ ܥܒܝܕܐ ܕܟܪܐ ܕܣܗܕ̈ܐ. ܡܢܕܪܫ ܓܘ ܝܘܡܬ̈ܐ ܕܨܘܡܐ، ܦܪܝܫܐܝܬ ܨܘܡܐ ܕܚܡܫܝ، ܨܘܡܐ ܪܒܐ، ܩܕ ܠܝܬܠܢ ܥܘܢܝܬܐ ܕܣܗܕ̈ܐ. ܩܡܘ؟ ܒܐܡܪܐ ܝܠܗ Autoris Anonymus، ܒܗܝ ܒܐܡܪܐ ܩܕ ܝܘܡܬ̈ܐ ܕܨܘܡܐ، ܡܢܕܝ ܩܕܡܝܐ ܐܚܢܢ ܨܘܡܢ ܝܠܗ ܕܡܝܐ ܨܘܡܐ ܕܡܪܢ. ܨܘܡܐ ܕܡܪܢ ܡܢܕܝ ܩܕܡܝܐ ܓܘ ܥܕܬܐ ܕܡܕܢܚܐ، ܨܘܡܐ ܕܚܡܫܝ، ܝܠܗ ܦܠܫܐ ܕܡܪܢ ܥܡ ܣܛܢܐ. ܝܠܗ ܟܘܬܫܐ، ܝܠܗ صراع ܥܡ ܣܛܢܐ. ܩܐ ܒܘܬ ܗܕܐ ܐܘܦ ܐܚܢܢ ܐܝܡܢ ܕܐܗܐ ܡܢܕܝ ܥܒܕܚ ܨܝܡܚ، ܒܬ ܗܘܚ ܥܡ ܕܡܪܢ، ܒܬ ܫܪܟܚ ܥܡ ܕܡܪܢ، ܡܪܢ ܒܬ ܝܗܒܠܢ ܚܝܠܐ ܩܕ ܟܠܚ ܩܘܝܐ ܘܩܪܡܚ ܠܣܛܢܐ، ܘܦܠܫܢ ܩܕ ܐܚܢܢ ܗܘܚ ܓܠܒܢ̈ܐ، ܘܠܐ ܒܝܫܬܐ ܩܪܡܐ ܣܛܢܐ ܩܕ ܦܐܫ ܡܘܢܟܦܐ، ܘܐܚܢܢ ܩܕ ܩܪܡܐ. ܩܐ ܒܘܬ ܗܕܟ ܐܗܐ ܡܢܕܝ ܒܐܡܪܐ ܝܠܗ ܐܘܦ ܥܒܕܝܫܘܥ ܕܨܘܒܐ، ܘܡܢܕܝ ܒܐܡܪܐ ܝܠܗ، ܐܝܟ ܕܐܡܝܪܢ ܐܘܦ مؤلف المجهول ܐܗܐ ܡܢܕܝ ܒܐܡܪܐ ܝܠܗ. ܗܕܝܐ ܐܬܚ ܚܕܟܡܐ ܗܡܙܡܚ ܒܘܬ ܩܢܘܢܐ ܕܩܕܝܫܐ ܐܠܗܐ، ܘܕܐܟܝ ܥܒܪܗ ܓܘ ܛܟܣܐ ܕܥܕܬܐ ܕܡܕܢܚܐ، ܒܝܕܥܝܐ ܝܘܚ ܛܟܣܐ ܕܥܕܬܐ ܕܡܕܢܚܐ، ܡܢ ܩܕܡ ܐܡܪܢ ܡܪܝ ܝܫܘܥܝܗܒ ܩܕܡܝܐ، ܚܕܝܐ ܗܘܝܐ، ܠܝܬ ܗܘܐ ܐܗܐ ܩܢܘܢܐ ܩܕܝܫܐ ܐܠܗܐ. ܐܒܗ̈ܬܐ ܕܥܕܬܐ، ܝܥܢܝ ܡܠܦܢ̈ܐ ܟܐ ܐܡܪܝ ܩܕ ܡܪܝ ܐܒܐ ܩܬܘܠܝܩܐ، 540، 552، ܝܢ ܩܕܡ ܥܕܢܐ، ܐܝܡܢ ܕܐܝܟ ܒܝܕܥܝܐ ܝܘܚ ܡܢ ܬܫܥܝܬܐ ܕܡܪܝ ܐܒܐ ܩܬܘܠܝܩܐ، ܚܝܫܐ ܝܗܘܐ ܥܠ ܡܕܝܢܬܐ ܕܩܘܣܛܢܛܝܢܘܦܘܠܝܣ، ܡܢ ܕܡܠܦܢܐ ܬܐܘܡܐ ܕܐܘܪܗܝ، ܘܗܠܒܬ ܐܢܐ ܦܠܝܚܐ ܝܘܢ ܡܠܦܢܐ ܬܐܘܡܐ ܕܐܘܪܗܝ، ܘܕܟܬܘܪܐ ܕܝܝ ܝܗܘܐ ܒܘܬ ܡܥܡܘܕܝܬܐ ܘܥܕܬܐ ܕܕܢܚܐ ܠܦܬ ܡܠܦܢܐ ܬܐܘܡܐ ܕܐܘܪܗܝ. ܒܐܡܪܐ ܟܕ ܐܢܝ ܚܫ ܠܗܘܢ ܩܘܣܛܢܛܝܢܘܦܘܠܝܣ، ܘܐܝܡܢ ܕܕܥܪܗ ܡܪܝ ܐܒܐ، ܡܘܝܐ ܠܗ ܡܢܗ ܚܕܟܡܐ ܡܦܠܚܝܬ̈ܐ ܕܛܟܣܐ، ܚܕܟܡܐ ܥܒܕ̈ܐ، ܚܕܟܡܐ ܬܫܡܫܝܬ̈ܐ ܕܛܟܣܐ، ܟܐ ܥܒܕܝ ܗܘܘ ܠܗܘܢ ܓܘ ܩܘܣܛܢܛܝܢܘܦܘܠܝܣ، ܘܚܕ ܡܢܝܗܝ ܝܗܘܐ ܩܕܝܫܐ ܐܠܗܐ. ܘܪܒܐ ܒܗܝ ܥܕܢܐ ܡܪܝ ܐܒܐ، ܗܝܪܬܐ ܕܡܠܦܢܐ ܬܐܘܡܐ ܕܐܘܪܗܝ، ܡܬܘܪܓܡ ܠܗܘܢ ܪܒܐ ܟܬܒ̈ܐ ܕܡܪܝ ܬܝܐܕܘܪܘܣ ܦܫܩܢܐ، ܐܡܪܚ ܟܬܒܐ ܐܝܬܠܗ ܕCatechism، ܝܥܢܝ تعليم مسيحي، ܐܝܬܠܗ ܦܘܫܩܐ ܕܡܥܡܘܕܝܬܐ ܘܕܪ̈ܙܐ. ܡܢܕܪܫ ܦܘܫܩ ܠܗܘܢ ܟܬܒܐ ܕܢܣܛܘܪܝܣ، ܕܡܪܝ ܢܣܛܘܪܝܣ ܗܪܩܠܝܛܘܣ، ܩܡ ܦܫܩܝ ܠܗ ܡܢ ܠܫܢܐ ܝܘܢܝܐ ܠܫܢܐ ܕܝܢ ܩܕܝܫܐ. ܐܗܐ ܗܠܒܬ ܬܫܥܝܬܐ ܟܐ ܐܡܪ. ܐܝܢܐ ܡܪܝ ܝܫܘܥܝܗܒ ܩܕܡܝܐ، 581، 595، ܗܘ ܦܛܪܝܪܟܐ ܩܕܡܝܐ ܩܡ ܡܦܠܚ ܠܗ ܐܗܐ ܩܢܘܢܐ، ܩܡ ܡܦܠܚ ܠܗ ܐܗܐ ܩܢܘܢܐ ܕܩܕܝܫܐ ܐܠܗܐ ܓܘ ܛܟܣܐ ܕܥܕܬܢ، ܩܘܪܒܐ ܕ580. ܐܡܪܐ ܩܕܝܫܐ ܐܠܗܐ، ܟܐ ܦܝܫܐ ܗܘܐ ܐܡܝܪܬܐ ܒܥܕܢܐ ܕܡܪܝ ܝܫܘܥܝܗܒ، ܐܚܟܝ ܓܘ ܨܠܘܬܐ ܕܪܡܫܐ ܘܨܦܪܐ. ܚܪܬܐ ܒܐܡܪܐ ܓܒܪܝܠ ܩܛܪܝܐ ܒܐܡܪܐ ܦܝܫܐ ܗܘܐ ܐܡܝܪܬܐ ܠܐ ܐܚܟܝ ܓܘ ܨܠܘܬܐ ܕܨܦܪܐ ܘܪܡܫܐ، ܐܠܐ ܦܝܫܐ ܐܡܝܪܬܐ ܐܘܦ ܓܘ ܪܙܐ ܕܩܘܪܒܢܐ ܩܕܝܫܐ. ܚܪܬܐ ܡܘܕܝ ܗܘܐ ܠܗ، ܟܕ ܐܚܢܢ ܐܡܪܚ ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ ܘܬܪܚܡ ܥܠܝܢ. ܐܝܢܐ ܡܘܢܘܦܝܙܝ̈ܐ ܝܥܩܘܒܝ̈ܐ، ܗܠܒܬ ܐܗܐ ܚܒܪܐ ܕܡܘܢܘܦܝܙܝ̈ܐ ܝܥܩܘܒܝ̈ܐ، ܐܢܐ ܕܪܚ ܠܕܪܐ ܕܚܡܫܐ ܘܐܫܬܐ ܘܫܒܥܐ، ܟܐ ܡܦܠܚܝ ܗܘܘ ܠܗ ܚܒܪ̈ܢܐ. ܐܝܢܐ ܐܕܝܘܡ ܓܘ ܕܐܗܐ ܣܘܕܐ ܕܥܕܬ̈ܐ، الحوار، dialogue، ܐܡܪܚ ܠܗ Syrian Orthodox، ܠܐ ܝܥܩܘܒܝ̈ܐ، ܒܐܡܪܐ ܡܪܝ ܥܒܕܝܫܘܥ ܕܨܘܒܐ ܡܙܝܕ ܠܗܘܢ ܝܥܩܘܒܝ̈ܐ ܠܩܕܝܫܐ ܐܠܗܐ، ܗܘ ܕܐܨܠܗ ܘܕܚܠܦܝܢ. ܝܥܢܝ ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܝܥܩܘܒܝ̈ܐ ܡܙܝܕ ܠܗܘܢ ܥܠ ܕܐܗܐ ܗܘ ܕܐܨܠܗ ܘܚܠܦܝܢ، ܗܘ ܕܦܝܫܠܗ ܨܠܝܒܐ ܒܘܬ ܚܛܪܢ. ܝܥܩܘܒܝ̈ܐ ܡܙܝܕ ܠܗܘܢ ܐܗܐ ܩܢܘܢܐ ܡܪܝ ܥܒܕܝܫܘܥ ܒܐܡܪܐ ܒܕܪܐ ܕܚܡܫܐ، ܚܕܟܡܐ ܟܐ ܐܡܪܝ ܒܕܪܐ ܕܚܡܫܐ، ܡܢ ܣܒܒ ܩܡܘ؟ ܡܢ ܣܒܒ ܒܗܝ ܥܕܢܐ ܩܕ ܐܝܬ ܗܘܐ ܓܘ، ܐܡܪܚ، ܐܝܬ ܗܘܐ ܬܪܝ تيارات ܪܒܐ ܦܪܝܫܐܝܬ ܓܘ ܡܕܢܚܐ ܪܒܐ ܚܝܠܢ̈ܐ ܒܝܬ لاهوت، عقيدة، Christology، مسيحانية. ܩܕ ܥܕܬܐ ܕܝܢ ܕܡܕܢܚܐ ܩܕ ܝܗܘܐ تيار، ܐܡܪܚ، الأنطاكي، طبيعتين في المسيح، وتيار اسكندري ܩܕ ܡܘܢܘܦܝܙܝܬܝ، ܡܘܢܘܦܝܙܝ̈ܐ، ܩܕ ܐܢܝ ܝܥܩܘܒܝ̈ܐ ܩܕ ܝܗܘܐ طبيعة الواحدة. ܡܙܝܕ ܠܗܘܢ ܐܗܐ ܩܢܘܢܐ ܩܕ ܟܠܝ ܕܪܩܘܒܠ ܕܘܓܡܐ ܬܪܝ ܟܝܢ̈ܐ ܓܘ ܡܫܝܚܐ. ܡܢܕܪܫ، ܡܪܝ ܥܒܕܝܫܘܥ ܒܐܡܪܐ ܩܕ ܦܛܪܝܪܟܐ ܕܝܥܩܘܒܝ̈ܐ ܣܝܘܪܝܘܣ ܡܙܝܕ ܠܗ ܐܗܐ ܦܬܓܡܐ ܗܘ ܕܐܨܠܗ ܘܚܠܦܝܢ ܥܠ ܩܢܘܢܐ ܩܕܝܫܐ ܐܠܗܐ، ܐܗܐ ܓܘ ܥܕܬܐ ܕܣܘܪܝܢ، ܒܗܝ ܥܕܢܐ ܥܕܬܐ ܕܝܥܩܘܒܝ̈ܐ. ܗܠܒܬ، ܥܠܬܐ ܕܩܕܝܫܐ ܐܠܗܐ ܕܐܟܝ ܝܠܗ ܘتاريخ ܬܫܥܝܬܐ ܕܩܕܝܫܐ ܐܠܗܐ. ܕܐܟܝ ܕܐܡܪܢ ܦܝܫܬܐ ܝܠܗ ܟܬܝܒܬܐ ܩܕܡܝܬܐ ܒܝܕ ܦܛܪܝܪܟܐ ܡܪܝ ܝܫܘܥܝܗܒ ܩܕܡܝܐ 580. ܗܕܟܐ ܒܐܡܪܐ ܝܠܗ ܡܪܝ ܝܫܘܥܝܗܒ ܦܛܪܝܪܟܐ ܩܕܡܝܐ. ܒܐܡܪܐ ܟܕ ܗܘܐ ܠܗ ܚܕ ܪܘܕܢܐ، زلزال، ܓܘ ܚܕ ܡܕܝܢܬܐ ܓܘܪܬܐ، ܦܝܫܠܗ ܚܙܝܐ ܡܠܐܟܐ ܕܐܠܗܐ ܥܠ ܚܕ ܩܫܐ ܕܥܘܡܪܐ ܓܘܪܐ ܡܕܝܢܬܐ ܕܩܘܣܛܢܛܝܢܘܦܘܠܝܣ، ܓܘ ܬܘܪܟܝܐ ܕܐܕܝܐ، ܐܡܝܪ ܠܗ: ܡܘܪܘܢ ܓܘ ܥܕܬܐ ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ ܘܬܪܚܡ ܥܠܝܢ، ܒܬ ܟܠܐ ܐܗܐ ܪܘܕܢܐ. ܗܪ ܐܗܐ ܗܘܐ ܠܗ، ܐܗܐ ܐܝܡܢ ܕܐܗܐ ܡܠܐܟܐ ܐܬܐ ܠܗ ܚܠܡܢ، ܝܢ ܚܙܘܐ ܚܠܡܢ ܕܐܗܐ ܩܫܐ، ܥܒܝܕ ܠܗܘܢ ܐܗܐ ܡܢܕܝ، ܐܗܐ ܪܘܕܢܐ ܟܠܐ ܠܗ. ܚܪܬܐ ܐܝܬܠܢ ܓܒܪܝܠ ܩܛܪܝܐ ܡܢܕܪܫ ܒܟܬܒܐ ܝܠܗ ܒܘܬ تاريخ ܬܫܥܝܬܐ ܕܩܕܝܫܐ ܐܠܗܐ. ܗܕܟܐ ܒܐܡܪܐ ܝܠܗ ܓܒܪܝܠ ܩܛܪܝܐ، ܒܐܡܪܐ: ܐܗܐ ܪܘܕܢܐ ܗܘܝܐ ܝܗܘܐ ܒܥܕܢܐ ܕܐܡܦܪܛܘܪ ܬܐܘܕܣܝܣ ܝܢ ܬܐܘܕܘܣܝܘܣ ܬܪܝܢܐ، 508، 408، 450. ܒܐܡܪܐ ܡܪܝ ܓܒܪܝܠ، ܡܢ ܣܒܒ ܪܦܝܘܬܐ ܕܝܗ ܕܐܗܐ ܐܡܦܪܛܘܪ، ܥܒܪܗ ܚܪܒܐ ܓܘ ܗܝܡܢܘܬܐ ܫܪܝܪܬܐ. ܡܢܝ ܩܡ ܥܒܪܗ ܐܗܐ ܚܪܒܐ ܓܘ ܗܝܡܢܘܬܐ؟ ܒܐܡܪܐ ܩܘܪܝܠܘܣ. ܘܐܠܗܐ ܝܗܒܠܗ ܐܗܐ ܪܘܕܢܐ، زلزال، ܐܝܟ ܚܕ ܬܢܒܐ، ܐܝܟ ܚܕ عقوبة ܩܐ ܐܡܦܪܛܘܪ ܬܐܘܕܘܣܝܘܣ، ܡܢ ܣܒܒ ܡܘܫܡܥ ܠܗ ܘܓܢܐ ܠܗ ܐܡܪܚ ܠܣܗܡܐ ܕܐܣܟܢܕܪܝܐ ܘܩܘܪܝܠܘܣ ܘܕܢܗܘܢ ܩܐ ܡܪܝ ܢܣܛܘܪܝܣ. ܡܕܟܘܪܐ ܝܠܗ ܡܢܕܪܫ ܡܪܝ ܓܒܪܝܠ ܩܨܬ ܕܡܠܐܟܐ. ܚܪܬܐ ܒܐܡܪܐ ܡܪܝ ܓܒܪܝܠ ܒܐܡܪܐ ܐܢܣܛܣܘܣ ܐܘ ܐܢܣܛܘܣ ܦܩܕ ܠܗ ܩܕ ܡܙܝܕ ܩܕܝܫܐ ܠܡܝܘܬܐ ܕܪܚܡ ܥܠܝܢ، ܩܕܝܫܐ ܠܡܝܘܬܐ ܕܐܨܠܐ ܚܠܦܝܢ. ܗܠܒܬ ܡܪܝ ܓܒܪܝ ܒܐܡܪܐ ܐܢܣܛܘܣ ܡܙܝܕ ܠܗ ܠܕܐܗܐ، ܐܝܢܐ ܡܪܝ ܥܒܕܝܫܘܥ ܒܐܡܪܐ ܝܠܗ ܦܛܪܝܪܟܐ ܕܝܥܩܘܒܝ̈ܐ ܣܝܒܪܝܘܣ. ܚܪܬܐ ܡܢܕܪܫ ܡܟܡܘܠܐ ܝܠܗ ܡܪܝ ܓܒܪܝ ܩܛܪܐ، ܒܐܡܪܐ ܝܠܗ، ܐܝܢܐ ܡܕܝܢܬܐ ܕܩܘܣܛܢܛܝܢܘܦܘܠܝܣ ܠܐ ܩܒܠ ܠܗ ܐܗܐ ܫܘܚܠܦܐ ܓܘ ܕܐܗܐ ܩܢܘܢܐ ܕܡܙܝܕ ܠܗܘܢ ܝܥܩܘܒܝ̈ܐ، ܘܠܐ ܐܘܪܫܠܡ، ܘܠܐ ܐܬܪ̈ܘܬܐ ܕܡܥܪܒܝ̈ܐ ܕܡܥܪܒܐ، ܐܠܐ ܒܐܡܪܐ ܟܐ ܐܡܪܝ ܠܗ ܐܝܟ ܕܐܚܢܢ ܡܕܢܚܝ̈ܐ ܟܐ ܐܡܪܚ ܠܗ ܩܕܝܫܐ ܠܡܝܘܬܐ ܕܪܚܡ ܥܠܝܢ، ܠܐ ܐܝܟ ܕܟܐ ܐܡܪܝ Syrian Orthodox ܗܘ ܕܐܨܠܐ ܚܠܦܝܢ. ܐܗܐ ܡܢܕܝ ܒܐܡܪܐ ܝܠܗ ܐܘܦ ܐܒܪܗܡ ܒܪ ܠܝܦܐ ܩܛܪܝܐ ܓܘ ܦܘܫܩܐ ܕܬܫܡܫܬܐ. ܚܪܬܐ ܕܟܠܝܗܝ ܒܘܬ ܩܕܝܫܐ ܐܠܗܐ ܡܢܝ ܟܬܒܐ ܝܠܗ Auctoris Anonymus، ܝܠܗ المؤلف المجهول، ܒܐܡܪܐ ܩܘܪܒܐ ܕܫܢܬܐ ܕ436، 437، ܐܪܒܥܐ ܫܢ̈ܐ ܡܢ ܒܬܪ ܟܢܘܫܬܐ ܕܐܦܣܘܣ. ܒܝܕܥܝܐ ܟܢܘܫܬܐ ܕܐܦܣܘܣ ܝܗܘܐ 431، ܒܐܡܪܐ ܝܠܗ ܟܢܘܫܬܐ ܕܐܦܣܘܣ ܒܝܕ ܩܘܪܝܠܘܣ، ܘܦܝܫ ܠܗ ܕܝܢܐ ܘܪܦܝܐ ܢܣܛܘܪܝܣ. ܩܐ ܒܘܬ ܗܕܟ ܗܘܐ ܠܗ ܚܕ ܪܘܕܢܐ، ܚܕ زلزال، ܚܕ ܫܥܫܬܐ ܓܘ ܡܕܝܢܬܐ ܕܒܝܙܢܛܝܐ، ܒܐܡܪܐ ܝܠܗ مؤلف المجهول. ܘܡܢܕܪܫ مؤلف المجهول ܒܐܡܪܐ ܝܠܗ ܗܘ ܡܢܕܝ ܕܐܡܝܪܗܘܢ ܩܡ ܕܐܢܐ ܡܪܝ ܝܫܘܥܝܐ، ܓܒܪܝܠ ܩܛܪܝܐ، ܐܒܪܗܡ ܒܪ ܠܝܦܐ ܩܛܪܝܐ، ܕܐܗܐ ܩܨܬ ܕܐܟܝ ܦܝܫ ܠܗ ܚܙܝܐ ܡܠܐܟܐ ܠܚܕ ܩܫܐ، ܘܚܪܬܐ ܕܐܟܝ ܟܠܐ ܠܗ ܐܗܐ ܪܘܕܢܐ. ܐܗܐ ܝܗܘܐ ܨܠܘܬܐ ܕܝܘܡܬܐ ܕܫܚܝܡܐ ܐܡܪܚ. ܗܕܝܐ ܒܬ ܐܬܚ ܡܢܗܪܚ ܨܠܘܬܐ ܕܪܡܫܐ ܕܚܕܒܫܒܢ̈ܐ. ܪܡܫܐ ܕܚܕܒܫܒܢ̈ܐ، ܠܦܘܬ ܪܥܝܢܐ ܕܓܒܪܝܠ ܩܛܪܝܐ، ܒܐܡܪܐ ܨܠܘܬܐ ܕܚܕܒܫܒܢ̈ܐ ܟܐ ܕܡܝܐ ܨܠܘܬܐ ܝܘܡܬܐ ܕܫܚܝܡܐ ܫܒܘܩ ܡܢ ܬܪܝ ܡܪ̈ܡܝܬܐ. ܟܐ ܐܡܪܚ ܚܕ ܡܪܡܝܬܐ ܠܩܝܝܐ، ܗܕ ܒܝܕܥܝܐ ܝܘܚ، ܘܚܪܬܐ ܐܝܬܠܢ ܐܗܐ ܥܘܢܝܬܐ ܕܐܝܟ ܥܛܪܐ، ܐܝܟ ܥܛܪܐ ܕܒܣܡܐ ܛܒܐ، ܘܕܟܠܘܟܘܢ ܐܝܟ ܕܐܢܝ ܕܝܢܐ ܒܠܕ ܛܟܣܐ، ܘܐܢܝ ܕܝܢܐ ܡܗܘܡܢ̈ܐ ܩܕ ܝܕܥܝ ܠܗ ܐܗܐ ܥܘܢܝܬܐ. ܐܬܚ ܐܕܝܐ ܐܝܟ ܥܛܪܐ ܕܒܣܡܐ ܛܒܐ ܩܡܘܕܝ؟ ܩܡܘ ܦܝܫܬܐ ܝܠܗ ܟܬܝܒܬܐ ܘܕܐܟܝ ܥܒܪܗ ܓܘ ܛܟܣܐ؟ ܡܢܕܪܫ ܓܒܪܝܠ ܩܛܪܐ ܒܐܡܪܐ ܝܠܗ، ܟܐ ܥܒܪ ܗܘܐ ܐܦܣܩܘܦܐ ܘܡܛܐ ܗܘܐ ܥܠ ܟܘܪܣܝܐ ܕܝܗܘܐ ܥܠ ܒܝܡܐ، ܩܐ ܒܘܬ ܕܐܗܐ ܦܝܫܐ ܐܡܝܪܬܐ ܬܠܬܐ ܓܗ̈ܐ. ܡܢ ܣܒܒ ܐܬܝܬܐ ܕܐܦܣܩܘܦܐ ܩܬܢ، ܒܐܡܪܐ ܝܠܗ ܓܒܪܝܠ، ܝܠܗ ܐܝܟ ܐܬܝܬܐ ܕܡܫܝܚܐ، ܘܫܩܠܐ ܗܘܐ ܫܘܦܐ ܡܢ ܒܬܪ ܡܫܪܝܬܐ ܕܕܝܬܩܐ ܚܕܬܐ. ܘܐܝܡܢ ܕܥܒܪ ܗܘܐ ܐܦܣܩܘܦܐ ܒܓܢܗ ܟܐ ܡܨܠܐ ܗܘܐ ܨܠܘܬܐ ܡܢ ܩܕܡ ܠܟܘ ܡܪܐ. ܗܠܒܬ ܐܝܟ ܕܒܝܕܥܝܐ ܝܘܚ، ܝܥܢܝ ܐܢܐ ܡܢܕܝܢ̈ܐ ܩܕ ܒܝܡܐ ܘܗܝܟܠܐ ܘܡܕܒܚܐ، ܒܠܟܐ ܐܕܝܐ ܓܘ ܥܘܡܪ̈ܢܢ ܠܐ ܝܘܚ ܚܙܝܐ. ܐܝܢܐ ܐܢܐ ܡܢܕܝܢ̈ܐ ܩܕܡܝܬܐ ܐܝܬ ܗܘܐ ܠܢ ܒܝܡܐ، ܐܝܬ ܗܘܐ ܗܝܟܠܐ، ܝܥܢܝ ܐܬܐ ܗܘܐ ܐܦܣܩܘܦܐ ܒܝܘܡܢ̈ܐ ܕܚܕܒܫܒܢ̈ܐ ܠܐ ܒܫܘܪܐ ܨܠܘܬܐ ܐܬܐ ܗܘܐ. ܡܢ ܣܒܒ ܐܝܟ ܒܐܡܪܐ ܝܠܗ ܡܠܦܢܐ، ܒܕܐܗܐ ܥܘܢܝܬܐ ܐܝܟ ܥܛܪܐ ܟܐ ܐܬܐ ܗܘܐ ܒܙܘܝܚܐ ܘܡܥܒܪܝ ܗܘܐ ܠܗ ܝܬܒ ܗܘܐ ܥܠ ܒܝܡܐ. ܒܝܡܐ ܬܡܐ ܝܗܘܐ ܟܘܪܣܝܐ ܕܐܦܣܩܘܦܐ. ܡܢܕܪܫ ܐܝܡܢ ܕܚܙܚ ܓܘ ܦܬܚܡܐ ܕܡܙܡܘܪ̈ܐ ܩܕ ܦܝܫܐ ܝܢܐ ܡܘܦܠܚܐ ܩܐ ܥܛܪܐ، ܡܚܒܝ ܝܘܢ ܡܫܟܢܟ ܡܪܝܐ ܚܝܠܬܢܐ، ܩܕ ܝܠܗ ܚܕ ܦܬܚܡܐ ܡܢ ܡܙܡܘܪܐ 84، ܣܟܬ ܢܘܫ ܘܬܪܚܪܚܬ ܕܪܘ ܕܡܪܝܐ، ܩܕ ܝܠܗ ܚܕ ܦܬܚܡܐ ܡܢ ܡܙܡܘܪܐ ܕ140. ܩܐ ܒܘܬ ܗܕܟ، ܝܥܢܝ ܦܝܫܐ ܐܡܝܪܬܐ، ܝܥܢܝ ܦܝܫܐ ܚܫܝܒܬܐ ܐܗܐ ܥܘܢܝܬܐ، ܐܡܪܢ ܩܕ ܝܗܘܐ ܚܕ ܙܘܝܚܐ ܡܢ ܙܘܝܚܐ ܕܨܠܘܬܐ ܕܪܡܫܐ، ܩܕ ܟܐ ܦܪܡܐ، ܟܐ ܫܩܠܝ ܗܘܘ ܡܢܝܗܝ ܕܐܢܝ ܕܐܗܐ ܙܘܝܚܐ ܕܐܗܐ ܬܬܘܐܦ. ܣܒܒ ܐܝܡܢ ܕܥܒܪܝ ܗܘܘ ܐܦܣܩܘܦܐ، ܗܠܒܬ ܐܢܐ ܒܬܚܡܢܬܝ، ܒܕܐܗܐ ܥܘܢܝܬܐ ܡܦܪܡܐ ܡܢܝܗܝ، ܥܒܪܝ ܗܘܘ ܒܕܐܗܐ ܙܘܝܚܐ ܡܢ ܣܒܒ ܟܐ ܐܡܪܝ ܗܘܘ ܠܗ ܩܕ ܗܠ ܥܒܪ ܗܘܐ ܐܦܣܩܘܦܐ. ܚܪܬܐ ܒܐܡܪܐ مؤلف المجهول ܡܘܕܝ ܒܐܡܪܐ؟ ܒܐܡܪܐ ܬܪܝ ܡܢܕܝܢ̈ܐ ܝܗܘܐ ܣܒܒ، ܝܢ ܥܠܬܐ ܕܐܡܪܬܐ ܕܐܗܐ ܥܘܢܝܬܐ. ܡܢܕܝ ܩܕܡܝܐ، ܗܠ ܐܕܝܐ ܟܐ ܪܡܙܐ ܗܘܐ ܨܠܘܬܐ ܕܥܬܝܩܬܐ، ܝܥܢܝ العهد القديم. ܡܢ ܐܕܝܐ ܘܡܒܬܪ ܟܐ ܪܡܙܐ ܠܡܕܒܪܢܘܬܐ ܦܪܘܩܝܬܐ ܕܡܫܝܚܐ. تدبير الخلاصي ܠܪܒܢ يسوع المسيح. ܡܢ ܣܒܒ ܚܕܒܫܒܢ̈ܐ ܘܥܐܕ̈ܐ ܐܝܟ ܕܒܝܕܥܝܐ ܝܘܚ ܟܐ ܪܡܙܝ ܠܚܕܬܐ، ܟܐ ܪܡܙܝ ܦܘܪܩܢܐ ܕܡܪܢ. ܣܒܒ ܬܪܝ، مؤلف المجهول ܒܐܡܪܐ، ܣܒܒ ܐܦܣܩܘܦ̈ܐ ܠܐ ܦܠܛܝ ܗܘܘ ܒܝܘܡܬ̈ܐ ܫܚܝܡ̈ܐ، ܐܝܟ ܛܟܣܐ ܕܝܢ، ܓܘ ܨܠܘܬܐ ܕܪܡܫܐ. ܐܚܟܝ ܒܚܕܒܫܒܢ̈ܐ ܘܥܐܕܘܬ̈ܐ ܟܐ ܦܠܛܝ ܗܘܘ، ܡܪܐ ܟܐ ܦܠܛ ܠܬܫܡܫܬܐ ܝܢ ܚܠܡܬ، ܘܦܝܫܬܐ ܦܪܝܫܬܐ ܩܕ ܦܝܫܐ ܐܡܝܪܬܐ ܗܠ ܥܕܢܐ ܕܦܠܛ ܘܡܛܐ ܥܠ ܟܘܪܣܝܐ ܕܝܗܘܐ ܥܠ ܒܝܡܐ. ܐܝܟ ܕܒܝܕܥܝܐ ܝܘܚ، ܚܡܫܐ ܓܗ̈ܐ ܟܐ ܦܝܫܐ ܐܡܝܪܬܐ ܒܝܘܡܢ̈ܐ ܕܥܐܕܘܬ̈ܐ، ܘܬܠܬܐ ܓܗ̈ܐ ܒܚܕܒܫܒܢ̈ܐ. ܚܡܫܐ ܓܗ̈ܐ ܩܡܘ ܡܢܕܪܫ ܒܐܡܪܐ ܝܠܗ مؤلف المجهول؟ ܗܠ ܡܡܛܝܬܐ ܕܐܦܣܩܘܦܐ ܥܠ ܒܝܡܐ، ܘܥܠ ܒܝܡܐ ܟܐ ܡܫܒܚܝ، ܝܥܢܝ ܟܐ ܐܡܪܝ ܗܘܘ ܫܘܒܚܐ. ܚܡܫܐ ܓܗ̈ܐ ܒܐܡܪܐ ܚܡܫܐ ܪ̈ܚܫܐ ܕܦܓܪܐ. ܡܢ ܣܒܒ ܒܪܢܫܐ ܐܝܬ ܠܗ ܚܡܫܐ ܪ̈ܚܫܐ ܕܦܓܪܐ، ܐܝܟ ܐܝܕܐ ܘܥܝܢܐ ܘܐܩܠܐ ܘܫܪܟܐ، ܩܐ ܒܘܬ ܕܐܗܐ ܟܐ ܐܡܪܚ ܠܗ ܚܡܫܐ ܓܗ̈ܐ. ܡܪܝ ܥܒܕܝܫܘܥ ܨܘܒܐ ܒܐܡܪܐ ܝܠܗ ܓܘ ܦܘܫܩ ܬܫܡܫܬܐ ܕܨܠܘܬܐ ܕܪܡܫܐ، ܒܐܡܪܐ ܝܠܗ ܐܝܟ ܥܛܪܐ، ܒܐܡܪܐ ܐܣܟܘܠܝ̈ܐ ܕܥܕܬܐ ܕܡܕܢܚܐ ܩܡ ܝܠܦܝ ܠܗ ܡܢ ܐܣܟܘܠܝ̈ܐ ܕܝܘܢܝ̈ܐ، ܝܥܢܝ ܐܢܝ ܒܐܡܪܐ ܐܣܟܘܠܝ̈ܐ ܕܥܕܬܐ ܕܡܕܢܚܐ ܐܝܬ ܗܘܐ ܚܕ ܕܝܪܐ ܒܝܗܒܐ ܝܠܗ ܫܡ ܒܐܡܪܐ ܓܠܓܠܐ، ܘܠܐ ܝܘܚ ܒܝܕܥܝܐ ܕܝܪܐ ܐܝܟܐ ܝܠܗ، ܘܠܐ ܦܝܫܐ ܗܘܐ ܐܡܝܪܬܐ ܡܪܝ ܥܒܕܝܫܘܥ ܒܐܡܪܐ ܒܝܘܡܬ̈ܐ ܫܚܝܡ̈ܐ. ܡܢ ܣܒܒ ܠܐ ܦܠܛ ܗܘܐ ܒܝܗܝ ܐܦܣܩܘܦܐ ܡܢ ܡܕܒܚܐ ܥܠ ܒܝܡܐ. ܝܥܢܝ ܒܠܟܐ ܬܚܡܢܬ ܡܪܝ ܥܒܕܝܫܘܥ ܒܐܡܪܐ ܐܦܣܩܘܦܐ ܠܐ ܦܠܛ ܗܘܐ ܒܝܗܝ ܡܢ ܡܕܒܚܐ ܥܠ ܒܝܡܐ، ܝܥܢܝ ܩܡ ܥܕܢܐ ܟܐ ܝܬܒ ܗܘܐ ܠܡܕܒܚܐ، ܐܗܐ ܠܐ ܝܠܗ ܡܢܗܘܪܐ ܡܪܝ ܥܒܕܝܫܘܥ ܨܘܒܐ. ܐܝܢܐ ܒܐܡܪܐ ܠܐ ܦܠܛ ܗܘܐ ܐܦܣܩܘܦܐ ܒܝܗܝ، ܠܐ ܒܐܡܪܐ ܥܠ ܬܫܡܫܬܐ، ܒܐܡܪܐ ܡܢ ܡܕܒܚܐ ܥܠ ܒܝܡܐ. ܘܒܐܡܪܐ ܚܕܒܫܒܢ̈ܐ ܘܕܘܟܪܢܐ ܬܠܬܐ ܓܗ̈ܐ ܦܝܫܐ ܐܡܝܪܬܐ ܩܡܘ؟ ܠܡܩܕܫܬܐ ܬܠܬܐ ܣܗܡ̈ܐ ܕܒܪܢܫܐ، ܡܣܒܒ ܒܪܢܫܐ ܐܝܟ ܬܚܡܢܬܐ ܕܡܪܝ ܥܒܕܝܫܘܥ ܨܘܒܐ ܒܐܡܪܐ ܦܓܪܐ ܘܢܦܫܐ ܘܪܘܚܐ، ܘܥܐܕܘܬ̈ܐ ܚܡܫܐ ܓܗ̈ܐ، ܡܢܝܢܐ ܕܪ̈ܚܫܐ ܕܦܓܪܐ، ܡܢܝܢܐ ܕܪ̈ܚܫܐ ܕܦܓܪܐ، ܐܝܟ ܗܘ ܡܢܕܝ ܕܐܡܝܪܗ مؤلف المجهول. ܗܠܒܬ ܐܗܐ ܡܢܕܝ ܕܐܡܪܐ ܝܠܗ ܡܪܝ ܥܒܕܝܫܘܥ ܕܘܟܪܢܐ ܠܒܘܪܟܬܐ ܒܝܕܥܝܐ ܝܘܚ ܚܕ ܡܠܦܢܐ ܡܫܡܗܐ، ܐܘ ܐܚܪܝܐ ܕܥܕܬܐ ܕܡܕܢܚܐ ܩܕ ܝܠܗ ܐܘܦ ܩܢܘܢܝܐ، ܘܟܠ ܣܘܢܗܕܘܣ ܗܘ ܡܬܒܠܗ، ܒܐܡܪܐ ܝܠܗ ܒܕܐܗܐ ܥܘܢܝܬܐ ܩܕ ܐܣܟܘܠܝ̈ܐ ܡܕܢܚܝ̈ܐ ܥܕܬܐ ܕܡܕܢܚܐ ܩܡ ܝܠܦܝ ܠܗ ܡܢ ܝܘܢܝ̈ܐ. ܐܢܐ ܚܕ ܒܓܢܝ ܠܐ ܝܘܢ ܚܙܝܐ ܓܘ ܦܘܫܩܐ ܕܐܒܗ̈ܬܐ ܕܥܕܬܐ ܕܝܢ ܐܗܐ ܡܢܕܝ. ܡܢܕܝ ܬܪܝ، ܗܠܒܬ ܐܘܦ ܡܠܦܢ̈ܐ ܕܛܟܣܐ، ܝܥܢܝ ܒܠܟܐ ܡܢ ܡܠܦܢ̈ܐ ܕܛܟܣܐ ܕܟܐ ܩܪܚ ܒܐܡܪܐ ܠܐ ܝܗܘܐ ܦܝܫܐ ܡܫܟܚܬܐ ܐܗܐ ܥܘܢܝܬܐ ܐܘܦ ܠܟܣ ܝܘܢܝ̈ܐ، ܛܟܣܐ ܕܝܘܢܝ̈ܐ. ܐܝܢܐ ܗܠܒܬ ܐܝܩܪܐ ܝܠܗ ܕܐܗܐ ܬܚܡܢܬܐ ܕܡܪܝ ܥܒܕܝܫܘܥ، ܐܝܢܐ ܒܠܟܐ ܠܝܬܢ ܓܘ مخطوطات. ܐܢܐ ܚܕ ܒܓܢܝ ܠܐ ܝܘܢ ܚܙܝܐ ܡܢܕܝ ܘܠܐ ܩܪܝܐ ܝܘܢ. ܐܝܢܐ ܝܠܗ ܬܚܡܢܬܐ ܕܡܪܝ ܥܒܕܝܫܘܥ ܨܘܒܐ. ܗܕܝܐ ܐܬܚ ܠܚܘܡܪܐ. ܠܚܘܡܪܐ ܐܝܟ ܕܒܝܕܥܝܐ ܝܘܚ ܝܠܗ ܒܘܫ ܥܬܝܩܬܐ ܨܠܘܬܐ ܕܐܝܬܠܢ ܓܘ ܥܕܬܐ ܕܡܕܢܚܐ. ܝܠܗ ܥܬܝܩܬܐ، ܝܠܗ ܟܪܝܬܐ، ܘܝܠܗ ܡܚܙܘܝܐ ܟܠܗ عقيدة ܕܚܕ ܡܫܝܚܝܐ ܕܗܡܢ ܒܝܬ ܡܫܝܚܐ. ܘܪܒܐ ܥܬܝܩܬܐ ܝܠܗ. ܡܠܦܢ̈ܐ ܪܒܐ ܟܐ ܐܡܪܝ ܒܥܕܢܐ ܕܡܪܝ ܫܡܥܘܢ ܒܪ ܨܒܥܐ ܝܢ ܩܕܡ ܥܕܢܐ، ܐܝܢܐ ܡܓܕ ܠܐ ܝܘܚ ܝܥܢܝ ܚܙܝܐ ܚܕ ܩܕ ܝܠܗ ܚܕ ثبتة ܡܢ ܐܡܝܪ ܠܗ. ܝܥܢܝ ܡܢ ܡܘܕ ܡܠܦܢܐ، ܐܝܢܐ ܝܠܗ ܗܡܘܢܐ ܝܠܗ ܪܒܐ ܥܬܝܩܬܐ، ܘܒܠܟܐ ܐܝܟ ܬܚܡܢܬܐ ܕܝܝ ܝܠܗ ܨܠܘܬܐ ܒܘܫ ܥܬܝܩܬܐ ܓܘ ܥܕܬܐ ܕܡܕܢܚܐ. ܠܚܘܡܪܐ ܕܚܠܐ ܡܘܕܝܢܢ ܐܝܟ ܕܟܠܘܟܘܢ ܒܝܕܥܝܐ ܝܬܘܢ ܠܗ. ܒܐܡܪܐ ܩܡ ܡܬܒܝ ܠܗ، ܗܠܒܬ ܐܬܚ ܓܘܪܝ ܩܛܪܝܐ ܘܐܬܚ ܠܢܘܗܪܐ ܕܐܝܬܠܢ. ܓܘܪܝ ܩܛܪܝܐ ܒܐܡܪܐ ܠܚܘܡܪܐ ܩܡ ܡܬܒܝ ܠܗ ܥܠ ܝܣܘܪܐ ܕܐܬܝܬܐ ܕܡܫܝܚܐ، ܟܐ ܫܩܠܐ ܫܘܦܐ ܒܐܘܪܚܐ ܕܩܢܕܝܠ ܫܪܝܐ، ܐܝܟ ܒܝܕܥܝܐ ܝܘܚ ܩܕ ܐܡܝܪܢ ܐܗܐ ܒܗܪܐ، ܐܗܐ ܢܘܗܪܐ، ܩܕ ܝܗܘܐ ܐܗܐ ܫܪܝܐ، ܩܢܕܝܠܐ، ܝܢ ܐܡܪܚ ܠܗ ܢܗܝܪܐ، ܩܕ ܝܗܘܐ ܕܘܣ ܩܘܕܫܝ ܡܢ ܬܡܐ ܟܐ ܐܬܐ، ܗܘ ܫܪܝܐ، ܗܘ ܒܗܪܐ ܓܘ ܗܝܟܠܐ ܩܕ ܐܗܐ ܝܠܗ ܒܗܪܐ ܕܡܫܝܚܐ، ܐܬܝܬܐ ܕܡܫܝܚܐ ܝܠܗ ܐܗܐ ܡܢܕܝ. ܡܚܙܘܝ ܡܢ ܡܢܕܪܫ ܐܝܬ ܐܣܘܪܐ ܐܝܬܠܗ ܚܘܡܪܐ ܥܡ ܦܪܡܐ، ܣܒܒ ܘܐܝܡܢ ܕܒܝܕܥܝܐ ܝܘܚ، ܐܝܡܢ ܕܟܐ ܐܡܪܚ ܠܗ ܠܐ ܚܘܡܪܐ، ܗܠ ܐܕܝܘܡ ܝܘܡܐ ܫܡܫܐ ܟܐ ܗܘܐ ܦܪܡܐ ܒܐܝܕܗ ܡܬܢܬܘܢܐ ܦܪܡܐ، ܩܕܡܬܐ ܐܝܬ ܗܘܐ ܒܝܡܐ، ܕܝܗ ܐܝܬ ܗܘܐ ܗܝܟܠܐ، ܘܩܡ ܨܠܝܒܐ ܘܓܒܢܐ ܕܡܕܒܚܐ. ܐܚܪܬܐ ܐܝܬܢ ܡܠܗܝܬܐ ܕܩܢܕܝܠ̈ܐ، ܫܪܓܐ ܘܦܪܡܐ، ܩܕ ܐܢܝ ܐܝܬܠܗܘܢ ܚܕ ܐܣܘܪܐ ܥܡ ܕܡܪܢ، ܡܢ ܣܒܒ ܡܠܗܝܬܐ ܕܫܪܓܐ ܝܢ ܩܢܕܝܠܐ ܝܠܗ ܪܡܙܐ ܒܪܡܙܐ ܕܘܓܡܐ، عقيدة ܕܡܪܢ، ܘܦܪܝܫܐܝܬ ܒܐܬܝܬܐ ܩܕܡܝܬܐ، ܕܐܟܝ ܐܬܝܐ ܝܠܗ ܡܘܠܕܐ ܩܕܡܝܐ، ܩܕ ܡܘܠܕܐ ܗܘܐ ܠܗ ܡܢ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܚܕ ܡܘܠܕܐ ܐܡܪܚ ܠܗ، ܡܘܠܕܐ ܘܚܪܬܐ ܐܬܝܬܐ ܕܓܗܐ ܬܪܝ، ܩܐ ܒܘܬ ܚܛܪ ܢܘܚܡܐ ܘܕܝܢܬܐ ܐܚܪܝܬܐ. ܦܪܡܐ، ܩܡܘܕܝ ܦܪܡܐ؟ ܦܪܡܐ ܡܢܕܪܫ ܟܣ ܗܘ ܓܒܪܝܠ ܩܛܪܝܐ ܒܙܘܕܐ، ܒܐܡܪܐ ܦܪܡܐ ܒܕܡܝܐ ܝܠܗ ܒܣܝܡܘܬܐ ܘܝܘܠܦܢܐ ܕܡܪܢ، ܩܐ ܒܘܬ ܗܕܟ ܡܦܠܚܚ ܕܐܗܐ ܦܪܡܐ. ܘܠܐ ܚܘܡܪܐ ܒܐܡܪܐ ܩܕ ܝܠܗ ܬܘܕܝܬܐ، ܡܩܪܒܬܐ ܕܩܘܒܠܛܝܒܘܬܐ ܩܐ ܒܘܬ ܚܛܪ ܡܕܒܪܢܘܬܐ ܦܘܪܩܢܐ ܕܐܠܗܐ، ܡܢܕܪܫ ܩܕ ܝܠܗ ܐܗܐ ܐܡܪܚ ܥܘܢܝܬܐ ܕܠܐ ܚܘܡܪܐ ܡܕܥܬܐ ܥܠ ܡܝܬܝܬܐ ܕܡܪܢ، ܗܘ ܕܡܘܟܡܠ ܠܗ ܠܝܬܝܩܐ ܥܬܝܩܬܐ ܘܚܕܬܐ، ܘܩܡ ܣܦܐ ܠܢ ܕܝܬܝܩܐ، ܝܥܢܝ ܩܘܠܐ، وعد، ܚܕܬܐ، ܝܥܢܝ ܚܕܬܐ. ܐܗܐ ܡܢܕܝ ܗܠܒܬ ܓܒܪܝܠ ܩܛܪܝܐ ܐܡܝܪܐ ܝܠܗ، ܐܝܟ ܕܝܗ ܗܪ ܒܐܡܪܐ ܝܠܗ ܐܘܦ ܐܒܪܗܡ ܒܪ ܠܝܦܐ ܩܛܪܝܐ. ܗܕܝܐ ܐܬܚ ܠلمؤلف المجهول، ܦܘܫܩ ܬܫܡܫܬܐ، ܩܘܪܒܐ ܕ950، ܙܘܕܐ ܒܨܘܪܐ ܒܐܢܝ ܫܢ̈ܐ ܚܝܐ ܗܘܐ. ܒܐܡܪܐ ܐܝܬ ܗܘܐ ܚܕ ܙܘܝܚܐ ܕܛܘܦ ܡܢ ܩܕܡ ܠܐ ܚܘܡܪܐ، ܗܕܟܐ ܒܟܬܒܐ ܝܠܗ ܩܐ ܕܝܢ. ܒܐܡܪܐ ܐܝܩܪܐ ܕܥܘܢܝܬܐ ܕܠܐ ܚܘܡܪܐ، ܟܠܝܗܝ ܩܢܕܝܠ̈ܐ ܟܐ ܡܠܗܝ ܗܘܘ ܠܗܘܢ ܫܪܓܐ، ܘܬܪܥܐ ܕܩܢܟܐ ܟܐ ܦܐܫ ܗܘܐ ܦܬܝܚܐ، ܘܨܠܝܒܐ ܘܐܘܢܓܠܝܘܢ ܦܠܛ ܡܢ ܟܗܢܐ، ܘܩܡ ܩܡ ܕܟܗܢܐ، ܩܡ ܩܡ ܟܗܢܐ ܐܝܬ ܗܘܐ ܣܕܪ̈ܐ، ܬܘܦܐ ܕܝܩܢ̈ܐ ܘܫܡܫܢ̈ܐ، ܥܡ ܢܗܝܪ̈ܐ، ܝܥܢܝ ܫܪܓܐ ܘܦܪܡܐ. ܘܨܠܝܒܐ ܘܐܘܢܓܠܝܘܢ ܡܬܒܝ ܗܘܘ ܥܠ ܟܘܪܣܝܐ ܕܝܗܘܐ ܓܘ ܦܠܓܐ ܡܨܥܕ ܒܝܡܐ. ܩܕ ܐܗܐ، ܩܕ ܒܪܡܙܐ ܝܠܗ ܥܠ ܓܚܘܠܬܐ، ܘܨܠܝܒܐ ܥܠ ܒܝܡܐ، ܥܠ ܓܚܘܠܬܐ ܙܩܝܦܘܬܐ ܕܡܪܢ. ܘܚܪܬܐ ܒܐܡܪܐ ܐܡܪܝ ܗܘܘ ܒܬܪ ܡܛܝ ܗܘܘ ܠܬܡܐ، ܩܕ ܐܡܪܝ ܗܘܘ ܥܘܢܝܬܐ ܕܠܐ ܚܘܡܪܐ. ܒܐܡܪܐ ܡܢ ܣܒܒ، ܩܡܘ ܟܐ ܐܡܪܝ ܠܗ ܐܗܐ ܥܘܢܝܬܐ ܕܠܐ ܚܘܡܪܐ، ܠܦܘܬ ܡܠܦܢܐ، مؤلف المجهول ܒܐܡܪܐ، ܡܢ ܣܒܒ ܦܓܪܐ ܕܩܕܝܫ̈ܐ ܕܡܝܬܝ ܗܘܘ ܩܡ ܠܗܘܢ، ܘܐܢܝ ܕܩܡ ܠܗܘܢ ܐܡܝܪܗܘܢ ܠܐ ܚܘܡܪܐ، ܐܝܟ ܒܝܕܥܝܐ ܝܘܚ ܩܪܝܬܘܢ ܡܬܝ 27:52، ܥܕܢܐ ܕܩܡ ܐܟܝܠ ܡܪܢ ܙܩܝܦܐ، ܡܘܬܐ ܕܡܪܢ، ܩܡ ܠܗܘܢ ܦܓܪܐ ܕܩܕܝܫ̈ܐ، ܘܦܘܬ ܡܠܦܢܐ ܓܒܪܝܠ ܩܛܪܝܐ ܐܡܝܪܗܘܢ ܩܕ ܐܢܝ ܐܡܝܪܗܘܢ ܠܐ ܚܘܡܪܐ. ܒܐܡܪܐ ܐܘܦ ܥܕܬܐ ܡܗܡܘܢܐ ܝܠܗ ܥܕܬܐ ܩܕ ܡܫܝܚܐ ܒܬ ܡܢܚܡ ܠܗ، ܩܐ ܒܘܬ ܗܕܟ ܐܘܦ ܐܚܢܢ ܫܪܘܟܐ ܝܘܚ، ܘܩܕ ܐܡܪܚ ܐܗܐ ܥܘܢܝܬܐ ܕܠܐ ܚܘܡܪܐ. ܚܪܬܐ ܒܐܡܪܐ ܚܕܒܫܒܢ̈ܐ ܬܠܬܐ ܓܗ̈ܐ ܟܐ ܐܡܪܚ ܠܗ ܩܡܘ، ܡܢ ܣܒܒ ܐܝܬܠܢ ܐܡܪܚ ܠܗ ܬܠܬܐ ܬܘܠܕܬ̈ܐ ܝܢ ܡܘܠܕ̈ܐ، ܩܕܡܝܬܐ ܓܪܘܣܬܐ ܓܘ ܡܪܒܥܐ، ܓܘ رحم، ܓܘ ܡܪܒܥܐ ܕܝܡܐ، ܟܣܐ ܕܝܡܐ. ܚܪܬܐ ܡܘܠܕܢ ܗܘܝܬܢ ܥܠܡܐ، ܘܡܘܠܕܐ ܬܠܝܬܝܐ ܩܕ ܡܘܠܕܢ ܚܕܬܐ ܡܢ ܡܝܐ ܘܪܘܚܐ. ܘܒܐܡܪܐ ܥܐܕܘܬ̈ܐ ܚܡܫܐ ܓܗ̈ܐ ܩܡܘ، ܡܢ ܣܒܒ ܐܝܬܠܢ ܚܡܫܐ ܥܘܡܪ̈ܐ ܝܢ ܡܣܟܢ̈ܐ، ܡܫܟܢܢ̈ܐ ܚܡܫܐ ܥܘܡܪ̈ܐ ܐܝܬܠܢ. ܒܐܡܪܐ ܠܐܟܐ ܩܕܡܝܬܐ ܒܪܢܫܐ ܒܬ ܟܐ ܐܬܐ ܡܢ ܙܪܥܐ ܕܓܘܪܐ، ܡܢ ܝܡܐ ܘܚܪܬܐ ܡܢ ܓܘܪܐ، ܘܚܪܬܐ ܓܘ ܟܣܐ ܕܝܡܐ، ܘܬܠܬܐ ܡܘܠܕܐ ܠܥܠܡܐ ܦܓܪܢܐܝܬ، ܘܡܘܠܕܐ ܡܢ ܡܝܐ ܘܪܘܚܐ، ܘܐܝ ܐܚܪܬܐ ܝܠܗ ܗܘ ܕܚܡܫܐ ܝܠܗ ܢܘܚܡܐ ܘܚܝ̈ܐ ܚܕܬ̈ܐ ܓܘ ܡܠܟܘܬܐ ܕܡܪܢ. ܐܗܐ مؤلف المجهول. ܚܪܬܐ ܐܬܚ ܡܪܝ ܥܒܕܝܫܘܥ ܨܘܒܐ ܒܐܡܪܐ ܝܠܗ ܩܡܘ ܠܐ ܚܘܡܪܐ. ܒܐܡܪܐ ܠܐ ܚܘܡܪܐ ܝܠܗ ܬܫܒܘܚܬܐ ܚܩܪܐ ܕܡܝ̈ܬܐ، ܐܢܝ ܕܩܡ ܠܗܘܢ ܘܦܠܛ ܠܗܘܢ ܡܢ ܩܒܪ̈ܐ، ܒܝܘܡܐ ܕܙܩܝܦܘܬܐ ܐܝܟ ܕܐܡܪܐ ܝܠܗ مؤلف المجهول. ܠܦܘܬ ܡܪܝ ܥܒܕܝܫܘܥ ܨܘܒܐ ܐܡܪܐ ܬܠܬܐ ܓܗ̈ܐ، ܐܡܪܐ ܥܠ ܥܘܡܪܐ ܬܠܬܐ ܐܝܬܠܢ، ܥܠ ܬܠܬܐ ܡܣܟܢ̈ܐ ܐܝܬܠܢ، ܐܡܪܐ ܠܐܟܐ ܒܐܪܥܐ، ܗܘ ܕܩܒܪܐ ܒܪܢܫܐ ܡܐܬ، ܘܚܪܬܐ ܩܝܡܬܐ ܘܥܠܡܐ ܕܥܬܝܕ، ܥܠܡܐ ܚܕܬܐ ܥܡ ܕܡܪܢ. ܗܕܝܐ ܐܬܚ ܡܢܕܪܫ ܐܝܬܠܢ ܡܪܝܐ ܩܪܝܬܟ ܓܘ ܝܘܡܢ̈ܐ ܕܚܕܒܫܒܢ̈ܐ، ܗܠܒܬ ܐܝܬܠܢ ܫܘܪܝܐ ܕܩܕܡ، ܫܘܪܝܐ ܕܒܬܪ ܝܘܡܢ̈ܐ ܕܚܕܒܫܒܢ̈ܐ، ܐܝܢܐ ܗܪ ܗܘ ܡܥܢܝܐ ܝܠܗ ܕܐܡܝܪܝ ܠܢ ܒܝܘܡܬ̈ܐ ܫܚܝܡ̈ܐ. ܡܪܝܐ ܩܪܝܬܟ ܝܘܡܢ̈ܐ ܕܚܕܒܫܒܢ̈ܐ، ܠܦܘܬ مؤلف المجهول ܐܡܪܐ ܗܕܟܐ، ܩܕ ܐܝܟ ܒܝܕܥܝܐ ܝܘܚ ܝܠܗ ܐܡܪܢ ܐܪܒܥܐ ܡܙܡܘܪ̈ܐ، 140، 141، 118، 116. مؤلف مجهول ܐܝܟ ܬܚܡܢܬܝ ܐܡܪܐ ܠܐ ܝܗܘܐ ܓܪܓ ܩܕ ܦܝܫܝ ܗܘܘ ܐܡܝܪ̈ܐ ܓܘ ܨܠܘܬܐ ܕܪܡܫܐ ܐܢܐ ܟܠܝܗܝ ܡܙܡܘܪ̈ܐ. ܡܢ ܓܒܐ ܕܐܡܪܐ ܕܐܢܐ ܡܙܡܘܪ̈ܐ ܟܐ ܐܡܪܝ ܗܘܘ ܚܕܟܡܐ ܦܬܚܡ̈ܐ ܡܢ ܡܙܡܘܪ̈ܐ. ܩܐ ܛܘܦܣܐ ܐܝܡܢ ܕܚܙܚ ܓܘ ܚܘܕܪܐ، ܡܢ ܚܙܝܬܘܢ ܟܬܒܐ ܕܚܘܕܪܐ ܝܘܡܢ̈ܐ ܕܚܕܒܫܒܢ̈ܐ، ܐܝܬ ܒܬܪ ܡܪܝܐ ܩܪܝܬܟ، ܝܠܗ ܟܬܝܒܐ ܕܡܪܝܐ ܩܪܝܬܟ، ܫܘܪܝܐ ܕܡܪܝܐ ܩܪܝܬܟ، ܕܡܪܝܐ ܩܪܝܬܟ، ܝܥܢܝ ܟܬܝܒܐ ܕܡܪܝܐ ܩܪܝܬܟ. ܩܡܘ؟ ܐܡܪܐ مؤلف مجهول ܗܕܟܐ، ܐܡܪܐ ܟܕ ܡܪܝܐ ܩܪܝܬܟ ܟܐ ܦܝܫܐ ܗܘܐ ܐܡܝܪܬܐ ܒܩܝܢܬܐ، ܝܥܢܝ ܒܩܠܐ، ܐܪܒܥܐ ܦܬܚܡ̈ܐ ܦܝܫܝ ܗܘܘ ܐܡܝܪ̈ܐ ܒܥܘܢܝܐ، ܝܥܢܝ ܬܢܝܬܐ ܐܝܟ ܬܚܡܢܬܝ، ܩܕ ܡܟܡܠܝ ܕܘܟܬܐ ܕܐܪܒܥܐ ܡܙܡܘܪ̈ܐ. ܝܥܢܝ ܐܝܟ ܕܐܡܝܪܢ ܡܪܝܐ ܩܪܝܬܟ ܝܠܗ ܐܪܒܥܐ ܡܙܡܘܪ̈ܐ، ܘܒܚܘܬܡܐ ܐܝܬ ܗܘܐ ܐܚܟܝ ܐܢܐ ܐܪܒܥܐ ܦܬܚܡ̈ܐ، ܐܡܪܝ ܗܘܘ ܐܢܐ ܐܪܒܥܐ ܦܬܚܡ̈ܐ ܩܕ ܡܟܡܠܝ ܟܠ ܦܬܚܡܐ ܠܚܕ ܡܙܡܘܪܐ، ܐܪܒܥܐ ܦܬܚܡ̈ܐ، ܐܪܒܥܐ ܡܙܡܘܪ̈ܐ. ܣܒܒ ܐܢܐ ܐܪܒܥܐ ܦܬܚܡ̈ܐ ܝܢܐ ܥܠ ܡܠܦܢܘܬܐ ܕܡܪܢ. ܗܠܒܬ ܐܗܐ ܐܡܪܐ ܝܠܗ مؤلف المجهول. ܐܢܐ ܒܠܟܐ ܐܝܬܢ احتمال، ܐܝܬ ܡܘܡܟܢܘܬܐ ܩܕ ܐܝܬ ܗܘܐ ܚܕܟܡܐ ܥܕܢܐ، ܝܢ ܐܝܬ ܗܘܐ ܥܕܬ̈ܐ، ܝܢ ܐܝܬ ܗܘܐ ܚܕܟܡܐ ܥܕܘ̈ܬܐ، ܝܥܢܝ ܚܕ ܐܡܪܚ ܚܕܟܡܐ حالات، ܩܕ ܠܐ ܦܝܫܐ ܗܘܐ ܐܡܝܪܬܐ ܟܠܗ ܡܪܝܐ ܩܪܝܬܟ ܒܝܘܡܢ̈ܐ ܕܚܕܒܫܒܢ̈ܐ. ܒܠܟܐ ܒܥܕܢܐ ܕمؤلف المجهول. ܒܠܟܐ ܝܥܢܝ، ܐܝܢܐ ܐܗܐ ܬܚܡܢܬܐ ܗܠܒܬ ܝܠܗ ܚܕܐ ܬܚܡܢܬܐ، ܡܢ ܣܒܒ ܡܘܕܝ ܝܠܗ ܡܥܢܝܐ ܕܐܢܐ ܐܪܒܥܐ ܦܬܚܡ̈ܐ ܕܒܬܪ ܚܘܬܡܐ ܕܡܪܝܐ ܩܪܝܬܟ؟ ܗܠܒܬ ܐܗܐ ܝܠܗ ܬܚܡܢܬܐ ܣܢܝܩܬܐ ܝܠܗ ܐܢܫܐ ܒܘܫ ܙܘܕܐ ܨܚܨܐ ܘܛܥܐ ܒܬܪ ܕܝܗ. ܐܝܢܐ ܝܠܗ ܚܕܐ ܡܘܡܟܢܘܬܐ ܐܡܪܚ ܠܗ. ܗܕܝܐ ܒܬ ܐܬܚ ܚܕ ܡܢ ܕܝܠܝܬ̈ܐ، ܚܕ ܡܢ صفات ܝܘܡ ܨܠܘܬܐ ܕܚܕܒܫܒܢ̈ܐ، ܩܕ ܐܝܬܠܢ ܥܘܢܝܬܐ ܕܘܣܠܝܩ̈ܐ. ܥܘܢܝܬܐ ܕܘܣܠܝܩ̈ܐ. ܡܢܕܝ ܩܕܡܝܐ ܡܘܕܝ ܝܠܗ ܣܘܟܠܐ، مفهوم ܕܘܣܠܝܩ̈ܐ؟ ܘܣܠܝܩ̈ܐ ܚܒܪܐ ܝܘܢܝܐ ܝܠܗ ܐܘܢܐ ܕܡܠܟܘܬܐ، القاعة الملكية. ܥܘܢܝܬܐ ܕܘܣܠܝܩ̈ܐ ܦܝܫܬܐ ܝܠܗ ܥܒܝܪܬܐ ܓܘ ܛܟܣܐ ܕܨܠܘܬܐ ܕܪܡܫܐ ܥܕܬܐ ܕܡܕܢܚܐ. ܩܕܡܝܬܐ ܝܗܘܐ ܩܐ ܥܕܬܐ ܕܡܩܪܘܒܐ ܗܘܐ ܚܕܐ ܨܠܘܬܐ ܛܟܣܝܬܐ ܩܐ ܡܠܟܐ ܘܩܐ ܚܡܝܬܐ ܕܡܠܟܘܬܐ. ܩܕ ܝܗܘܐ ܚܕ ܙܘܝܚܐ ܕܡܡܛܝܬܐ ܕܡܠܟܐ ܥܠ ܟܘܪܣܝܐ ܕܦܝܫܐ ܝܗܘܐ ܚܘܡܝܐ ܩܬܗ ܓܘ ܥܕܬܐ. ܗܠܒܬ ܐܗܐ ܡܢܕܝ ܕܐܡܪܐ ܝܘܢ ܣܗܡܐ ܙܘܕܐ ܝܗܘܐ ܓܘ إمبراطورية رومانية، ܦܪܝܫܐܝܬ ܓܘ ܒܝܙܢܛܝܐ ܘܩܘܣܛܢܛܝܢܘܦܘܠܝܣ. ܣܒܒ ܐܗܐ ܙܘܝܚܐ ܫܩܠ ܫܘܦܐ ܒܥܕܢܐ ܕܩܘܣܛܢܛܝܢܘܣ، ܣܒܒ ܒܝܕܥܝܐ ܝܘܚ ܡܢ ܒܬܪ 311، ܡܢ ܒܬܪ مرسوم ميلانو، ܟܠ إمبراطورية رومانية ܗܘܐ ܠܗ ܡܫܝܚܝܬܐ، ܠܐ ܒܣ ܗܘܐ ܠܗ ܡܫܝܚܝܬܐ، ܡܠܟܐ ܩܘܣܛܢܛܝܢܘܣ ܓܢܗ ܩܘܒܠ ܠܗ ܡܥܡܘܕܝܬܐ ܘܗܘ ܝܗܘܐ ܚܡܝܢܐ ܘܢܛܘܪܐ ܕܗܝܡܢܘܬܐ ܡܫܝܚܝܬܐ ܓܘ ܟܠ إمبراطورية ܕܝܗ. ܩܐ ܒܘܬ ܗܕܟ ܐܒܗ̈ܬܐ ܕܡܥܪܒܐ ܡܙܝܕ ܠܗܘܢ ܐܗܐ ܥܘܢܝܬܐ ܕܘܣܠܝܩ̈ܐ ܠܐܝܩܪܐ ܕܡܠܟܐ. ܓܒܪܝܠ ܩܛܪܝܐ ܗܕܟܐ ܐܡܪܐ ܝܠܗ. ܐܡܪܐ ܟܕ ܨܠܘܬܐ ܕܪܡܫܐ ܟܐ ܦܪܩܐ ܗܘܐ ܒܝܕ ܩܢܘܢܐ ܩܕܝܫܐ ܐܠܗܐ، ܐܝܟ ܕܐܡܝܪܢ، ܐܝܢܐ ܐܚܢܢ ܐܡܪܐ ܡܙܝܕ ܠܢ ܚܕܐ ܥܘܢܝܬܐ ܘܚܕܟܡܐ ܦܬܚܡ̈ܐ ܕܡܙܡܘܪܐ. ܒܬ ܐܝܬܢ ܥܘܢܝܬܐ ܕܘܣܠܝܩ̈ܐ ܘܚܪܬܐ ܐܝܬܢ ܫܘܪܝܐ ܐܚܪܢܐ ܩܪܝܐ. ܓܘ ܚܕ، ܐܡܪܐ ܓܒܪܝܠ ܩܛܪܝܐ، ܓܘ ܚܕ ܣܘܢܗܕܘܣ، ܗܕܟܐ ܟܬܒܐ ܝܠܗ ܓܒܪܝܠ. ܡܢ ܒܬܪ ܡܠܟܐ ܩܘܣܛܢܛܝܢܘܣ ܗܘܐ ܠܗ ܡܠܟܐ ܩܕ ܟܠܗ ܕܐܟܝ ܕܐܡܪܢ ܐܡܦܪܛܘܪܝܐ ܪܗܘܡܝܐ ܗܘܐ ܠܗ ܡܫܝܚܝܬܐ، ܘܥܕܬܐ ܩܡ ܗܘܐ ܠܗ ܫܠܡܐ ܒܬܪ ܪܕܘܦܝܐ واضطهادات، ܘܩܛܪܗ ܚܕ ܣܘܢܗܕܘܣ ܡܢ ܐܒܗ̈ܬܐ ܕܥܕܬܐ ܡܘܩܘܐ ܠܗܘܢ ܥܠ ܗܝܡܢܘܬܐ ܬܪܝܨܬ ܫܘܒܚܐ، ܕܪܩܘܒܠ ܗܪܛܝܩ̈ܐ، ܘܡܘܬܒ ܠܗܘܢ عقيدة. ܘܐܡܪܐ ܡܪܝ ܓܒܪܝܠ ܡܢ ܪܒܐ ܡܘܬܒ ܠܗܘܢ ܩܢܘܢ̈ܐ، ܡܢ ܕܐܢܝ ܩܢܘܢ̈ܐ ܕܡܘܬܒ ܠܗܘܢ، ܚܕ ܡܢܝܗܝ ܝܗܘܐ ܐܗܐ، ܩܕ ܟܠ ܨܠܘܬܐ ܕܪܡܫܐ ܡܢ ܒܬܪ ܦܪܩܬܐ ܕܨܠܘܬܐ ܘܩܡ ܫܪܝܐ ܚܕ ܥܘܢܝܬܐ ܡܢ ܩܡ ܡܕܒܚܐ، ܘܟܕ ܩܠܝܪ̈ܝܩܐ ܐܙܠܝ ܒܙܘܝܚܐ ܗܠ ܒܣܠܝܩܐ، ܝܥܢܝ ܗܠ ܐܘܢܐ ܕܡܠܟܐ. ܘܬܡܐ ܡܫܒܚܝ ܒܥܘܢܝܬܐ ܘܚܪܬܐ ܨܠܘܬܐ ܘܚܪܬܐ ܦܬܚܡܐ ܕܡܙܡܘܪܐ. ܘܡܠܟܐ ܐܝܡܢ ܐܬܐ ܗܘܐ ܠܨܠܘܬܐ ܟܐ ܡܡܛܝ ܗܘܐ ܠܗ ܥܠ ܕܐܗܐ ܒܣܠܝܩܐ، ܝܥܢܝ ܐܘܢܐ ܕܡܠܟܘܬܐ، قاعة الملكية، ܘܝܗܘܐ ܫܘܦܐ ܕܡܠܟܐ ܬܡܐ، ܐܝܬ ܗܘܐ ܠܗ ܫܘܦܐ ܓܘ ܥܘܡܪܐ ܘܓܘ ܕܐܗܐ ܐܘܢܐ ܕܡܠܟܐ. ܡܢ ܣܒܒ، ܩܡܘ؟ ܡܢ ܣܒܒ ܡܠܟܐ، ܐܡܪܐ ܝܠܗ ܓܒܪܝܠ، ܡܠܟܐ ܝܠܗ ܒܣܝܠܝܘܣ، ܘܐܘܢܐ ܕܡܠܟܘܬܐ ܒܣܠܝܩܐ. ܘܩܐ ܒܘܬ ܗܕܟ ܐܒܗ̈ܬܐ ܕܝܢ ܥܘܢܝܬܐ ܩܡ ܐܡܪܝ ܠܗ ܥܘܢܝܬܐ ܕܒܣܠܝܩܐ. ܗܠܒܬ ܐܢܐ ܓܘ ܠܫܢܐ ܝܘܢܝܐ ܒܣܝܠܝܘܣ ܡܠܟܐ. ܒܣܠܝܩܐ ܝܠܗ ܐܘܢܐ ܕܡܠܟܘܬܐ ܝܢ ܕܡܠܟܐ، قاعة الملكية. ܘܬܡܐ ܟܐ ܐܡܪܝ ܗܘܘ ܫܘܪܝܐ، ܫܘܪܝܐ ܡܢ ܒܬܪ ܥܘܢܝܬܐ. ܘܐܢ ܚܕ ܐܡܪ ܡܠܟܐ ܟܐ ܦܐܫ ܩܪܝܐ ܩܝܣܪ ܘܠܐ ܒܣܝܠܝܘܣ، ܐܡܪܐ ܦܝܫܐ ܝܕܝܥܬܐ ܐܘܦ ܡܠܟܐ ܟܐ ܦܐܫ ܩܪܝܐ ܒܠܫܢܐ ܕܪܗܘܡܝܐ ܩܝܣܪ، ܘܠܐ ܝܠܗ ܒܠܫܢܐ ܝܘܢܝܐ. ܒܝܕܥܝܐ ܝܗܘܐ ܩܝܣܪ ܒܠܫܢܐ ܕܪܗܘܡܝܐ ܩܕ ܡܠܟܐ ܐܡܦܪܛܘܪ ܩܪܝ ܗܘܐ ܠܗ ܩܝܣܪ ܠܦܘܬ ܓܒܪܝܠ ܩܛܪܝܐ، ܘܡܠܟܐ ܒܠܫܢܐ ܕܝܘܢܝܐ ܟܐ ܩܪܝ ܗܘܐ ܠܗ ܒܣܝܠܝܘܣ. ܐܒܪܗܡ ܒܪ ܠܝܦܐ ܩܛܪܝܐ ܡܘܕܝ ܐܡܪܐ؟ ܐܡܪܐ ܥܘܢܝܬܐ ܕܒܣܠܝܩܐ، ܣܒܒ ܐܝܩܪܐ ܕܡܠܟܐ ܙܟܪܝܐ ܩܘܣܛܢܛܝܢܘܣ، ܡܪܝܙ ܠܗܘܢ ܐܒܗ̈ܬܐ ܚܕܐ ܨܠܘܬܐ ܡܓܒ ܡܠܟܐ، ܘܩܕ ܐܗܐ ܨܠܘܬܐ ܩܕ ܗܘܝܐ ܩܐ ܒܘܬ ܚܛܪ ܢܛܪܬܐ ܕܡܠܟܘܬܐ ܕܟܪ̈ܣܛܝܢܐ، ܡܠܟܘܬܐ ܡܫܝܚܝܬܐ ܓܘ ܟܠܗ ܐܡܦܪܛܘܪܝܐ ܪܗܘܡܢܝܐ. ܐܗܐ ܥܘܢܝܬܐ ܕܒܣܠܝܩܐ، ܐܝܟ ܕܐܡܪܢ، ܝܗܘܐ ܒܠܐܨܠ ܡܢ ܩܘܣܛܢܛܝܢܘܦܘܠܝܣ. ܒܠܟܐ، ܝܥܢܝ، ܡܪܝ ܐܒܐ ܩܡ ܡܥܒܪܗ ܡܢܗ، ܝܥܢܝ ܝܠܗ ܚܕ ܡܘܡܟܢܘܬܐ، ܚܕ ܬܚܡܢܬܐ، ܗܠܒܬ ܠܐ ܚܙܚ ܠܗ ܓܘ ܟܬܒܐ ܕܡܪܝ ܐܒܐ، ܐܝܢܐ ܐܡܪܚ ܚܕ ܡܘܡܟܢܘܬܐ، احتمال، ܐܗܐ ܥܘܢܝܬܐ ܒܕܐܢܝ ܥܕܢܬ̈ܐ ܦܝܫܬܐ ܡܘܥܒܪܬܐ ܓܘ ܛܟܣܐ، ܐܝܟ ܕܐܡܪܢ، ܡܢ ܪܒܐ ܡܦܠܚܝܬ̈ܐ ܡܪܝ ܐܒܐ ܡܘܥܒܪܝ ܠܗ ܡܢܗ، ܚܕ ܡܢܗ ܩܕܝܫܐ ܐܠܗܐ، ܘܟܬܒܐ ܬܘܪܓܡܝ ܠܗ، ܘܒܠܟܐ ܐܘܦ ܐܗܐ. ܡܢܕܪܫ ܚܫܚܬܐ ܝܠܗ ܡܕܟܘܪܐ، ܩܐ ܛܟܣܐ ܕܥܕܬܢ ܓܪܓ ܥܒܕ ܗܘܐ ܚܕ ܫܘܚܠܦܐ ܓܘ ܕܐܗܐ ܥܘܢܝܬܐ ܡܢ ܕܗܘ ܡܢܕܝ ܦܝܫܐ ܝܗܘܐ ܥܒܝܕܐ ܓܘ ܩܘܣܛܢܛܝܢܘܦܘܠܝܣ. ܝܥܢܝ ܐܒܗ̈ܬܐ ܕܥܕܬܐ ܪܒܐ ܦܪܡܝܢ̈ܐ ܝܗܘܘ، ܝܥܢܝ ܠܐ ܩܡ ܫܩܠܝ ܠܗ ܚܪܝܫܐ ܐܗܐ ܥܘܢܝܬܐ ܕܒܣܠܝܩܐ ܘܩܡ ܛܒܩܝ ܠܗ ܩܐ ܕܝܗܝ، ܐܝܢܐ ܫܘܚܠܦ ܠܗܘܢ ܓܘ ܡܥܢܝܐ ܕܝܗ. ܡܢ ܣܒܒ، ܩܡ، ܒܣܒܒ ܐܝܟ ܒܝܕܥܝܐ ܝܘܚ ܥܕܬܐ ܕܡܕܢܚܐ ܗܝܟ ܥܕܢܐ ܠܝܬ ܗܘܐ ܠܗ ܚܕ ܡܠܟܐ ܡܫܝܚܝܐ. ܘܠܐ بالعكس، ܒܗܦܟܐ ܕܐܗܐ ܝܗܘܘ ܚܕ ܙܠܝܡ̈ܐ ܘܛܪ̈ܝܕܐ، ܘܕܐܢܝ ܕܝܗܘܘ ܒܚܟܡܐ ܐܠܢ ܝܗܘܘ ܬܘܕܝܬܐ ܘܐܘܡܬܢܝܘܬܐ ܦܪܝܫ ܡܢܢ. ܩܐ ܒܘܬ ܗܕܟ ܠܝܬ ܗܘܐ ܠܢ ܗܝܟ ܥܕܢܐ ܚܕ ܡܠܟܐ ܡܫܝܚܝܐ، ܘܠܐ ܐܝܬ ܗܘܐ ܠܢ ܩܘܪܒܐ ܕܥܘܡܪܐ ܚܕ ܐܘܢܐ ܕܡܠܟܐ، ܩܕ ܐܡܪܚ ܗܘܐ ܠܗ ܥܘܢܝܬܐ ܕܒܣܠܝܩܐ. ܐܝܢܐ ܙܘܝܚܐ ܓܪܓ ܐܙܠ ܗܘܐ ܡܢ ܥܕܬܐ، ܣܒܒ ܗܕܟܐ ܝܗܘܐ، ܐܙܠ ܗܘܐ ܙܘܝܚܐ ܓܘ ܒܝܙܢܛܝܐ ܡܢ ܥܕܬܐ ܐܘܢܐ ܕܡܠܟܐ. ܐܝܢܐ ܟܣܠܢ ܐܗܐ ܙܘܝܚܐ ܟܐ ܐܙܠ ܗܘܐ ܥܠ ܒܝܡܐ، ܩܕ ܬܡܐ ܐܝܬ ܗܘܐ ܨܠܝܒܐ، ܐܝܟ ܕܐܡܪܢ، ܒܝܡܐ ܩܕ ܝܠܗ ܐܘܪܫܠܡ، ܘܬܡܐ ܝܗܘܐ ܒܝܡܐ، ܘܬܡܐ ܩܕ ܝܗܘܐ، ܐܝܬ ܗܘܐ ܨܠܝܒܐ ܩܕ ܝܗܘܐ ܒܕܡܝܐ ܓܚܘܠܬܐ ܠܓܘܠܓܘܠܐ. ܡܢ ܣܒܒ ܠܐܟܐ ܐܝܬܢ، مؤلف المجهول ܒܐܡܪܐ ܝܠܗ، ܡܢ ܥܕܢܐ ܕܩܝܡܬܐ ܗܠ ܣܘܠܩܐ، ܒܐܡܪܐ ܐܗܐ ܙܘܝܚܐ، ܐܡܪܢ، ܐܙܠ ܗܘܐ ܡܢ ܒܝܡܐ ܗܠ ܕܪܬܐ ܕܥܕܬܐ، ܝܥܢܝ ܗܠ ܘܕܪ، ܕܪܬܐ ܕܥܘܡܪܐ ܘܕܪ، ܩܕ ܐܝܬ ܗܘܐ ܕܪܬܐ ܡܢ ܬܡܐ، ܟܐ ܐܡܪܝ ܗܘܘ ܛܟܣܐ ܕܡܠܬܐ ܕܐܠܗܐ. ܝܥܢܝ طقس كلام الله، ܐܝܡܢ ܕܦܪܩ ܗܘܐ طقس كلام الله، ܡܢܕܪܫ ܥܒܪܝ ܗܘܘ ܒܙܘܝܚܐ ܡܢ ܕܪܬܐ ܗܠ ܡܕܒܚܐ ܩܡ ܫܪܝ ܗܘܘ ܣܗܡܐ ܬܪܝܢܐ. ܒܐܡܪܐ ܝܠܗ ܡܘܠܦܐ ܡܓܘܝܢܐ ܓܘ ܟܬܒܐ ܕܚܘܕܪܐ، ܒܐܡܪܐ ܡܢ ܣܘܠܩܐ ܗܠ ܩܘܕܫ ܥܕܬܐ. ܗܝܓܗ ܠܐ ܝܘܚ ܒܝܕܥܝܐ ܐܝܢܝ ܝܠܗ ܒܘܫ ܥܬܝܩܬܐ، ܟܬܒܐ ܕܚܘܕܪܐ ܝܢ مؤلف المجهول. ܚܙܚ ܡܘܕܝ ܝܠܗ ܒܐܡܪܐ مؤلف المجهول ܒܘܬ ܥܘܢܝܬܐ ܕܒܣܠܝܩ̈ܐ. ܐܝܟ ܕܐܡܝܪܢ ܓܪܓ ܗܘܝ ܗܘܐ، ܐܒܗ̈ܬܐ ܕܥܕܬܢ ܓܪܓ ܥܒܕܝ ܗܘܘ ܚܕ ܫܘܚܠܦܐ، ܩܕ ܠܐ ܚܕ ܪܫܐ ܕܚܕ ܡܝܬܝ ܗܘܘ ܠܗܘܢ ܡܢܕܝ ܘܡܬܒܝ ܗܘܘ ܠܗ ܓܘ ܛܟܣܐ ܕܝܗ. ܒܐܡܪܐ ܐܒܗ̈ܬܐ ܝܘܢܝ̈ܐ ܒܣܡ ܠܗ ܠܗܘܢ ܩܕ ܝܗܒܝ ܚܕ ܐܝܩܪܐ ܩܐ ܡܠܟܐ ܩܘܣܛܢܛܝܢܘܣ، ܦܪܝܫܐܝܬ ܐܝܡܢ ܕܗܘܐ ܠܗ ܡܫܝܚܝܐ ܝܗܒܠ ܠܗ ܚܐܪܘܬܐ ܩܐ ܐܡܦܪܛܘܪܝܐ ܕܪ̈ܘܡܢܝܐ، ܩܘܒܠ ܠܗ ܡܥܡܘܕܝܬܐ، ܘܐܝܡܢ ܕܐܬܐ ܗܘܐ ܠܨܠܘܬܐ ܠܥܕܬܐ، ܘܟܕ ܚܬܡ ܠܗ ܨܠܘܬܐ ܕܪܡܫܐ ܡܙܝܕ ܠܗܘܢ ܚܕ ܒܥܘܬܐ ܡܓܒܗ، ܝܥܢܝ ܡܓܒ ܡܠܟܐ. ܘܥܘܢܝܬܐ ܕܡܡܛܝܐ ܠܗ ܗܠ ܟܘܪܣܝܐ. ܘܦܝܫܠܗ ܡܫܘܡܗܬܐ، ܦܝܫܠܗ ܩܪܝܬܐ ܐܗܐ ܥܘܢܝܬܐ ܕܒܣܠܝܩ̈ܐ ܗܢܘ ܕܝܢ. ܕܒܣܠܝܩ̈ܐ ܗܢܘ ܕܝܢ ܕܡܠܟ̈ܐ ܘܡܕܒܪ̈ܢܐ، ܘܦܐܫ ܩܪܝܐ ܒܠܫܢܐ ܕܝܢ ܣܘܪܝܝܐ، ܥܘܢܝܬܐ ܕܒܣܠܝܩ̈ܐ. ܟܐ ܚܙܐ ܠܗ ܡܪܝ ܝܫܘܥܝܗܒ، ܐܢܝ ܦܠܚ ܠܗܘܢ ܐܒܗ̈ܬܐ ܓܘ ܡܕܝܢܬܐ ܕܢܝܩܝܐ، ܟܕ ܡܘܪܝܙ ܠܗ ܒܕܘܟܐ ܕܡܠܟܐ ܨܠܝܒܐ، ܟܕ ܠܒܠܝ ܠܗ ܨܠܝܒܐ ܡܢ ܒܝܡܐ ܠܩܢܟܐ، ܝܠܗ ܟܘܪܣܝܐ ܕܨܠܝܒܐ، ܒܝܘܡܬ̈ܐ ܢܘܚܪܬܐ ܡܢ، ܒܝܘܡܬ̈ܐ ܡܢ ܩܝܡܬܐ ܠܣܘܠܩܐ، ܒܐܡܪܐ ܝܠܗ مؤلف المجهول، ܟܐ ܡܦܠܛܝ ܗܘܘ ܠܨܠܝܒܐ، ܐܝܢܐ ܐܡܪܢ ܟܬܒܐ ܕܚܘܕܪܐ ܒܐܡܪܐ ܡܢ ܣܘܠܩܐ ܠܩܘܕܫ ܥܕܬܐ. ܒܐܡܪܐ ܡܢ ܩܝܡܬܐ ܠܣܘܠܩܐ ܟܐ ܡܦܠܛܝ ܗܘܘ ܠܗ ܨܠܝܒܐ. ܕܐܟܝ ܕܐܡܪܢ ܓܪܓ ܐܒܗ̈ܬܐ ܕܥܕܬܢ ܥܒܕܝ ܗܘܘ ܚܕ ܫܘܚܠܦܐ. ܩܕ ܝܗܘܐ ܐܡܪܚ ܐܒܗ̈ܬܐ ܕܥܕܬܢ ܠܐ ܩܕ ܥܒܕ ܠܗܘܢ ܐܗܐ ܫܘܚܠܦܐ، ܐܝܢܐ ܡܐܝܟܐ ܝܗܘܐ ܐܗܐ عادة، ܩܕ ܐܙܠܝ ܗܘܘ ܗܠ ܡܡܛܝ ܗܘܘ ܠܨܠܝܒܐ ܡܢ ܒܝܡܐ ܠܩܢܟܐ، ܡܢ ܩܢܟܐ ܠܒܝܡܐ، ܩܡܘ ܗܕܟܐ؟ ܡܢ ܣܒܒ ܐܒܗ̈ܬܐ ܕܥܕܬܢ، ܩܕ ܛܟܣܐ ܕܥܕܬܢ ܪܒܐ ܫܩܝܠܐ ܡܢ ܛܟܣܐ ܕܐܘܪܫܠܡ. ܡܢ ܣܒܒ ܡܘܕܝ ܟܐ ܥܒܕܝ ܓܘ ܐܘܪܫܠܡ؟ ܒܐܡܪܐ ܡܢ ܐܘܪܫܠܡ ܒܬܪ ܨܠܘܬܐ ܕܪܡܫܐ ܟܐ ܐܙܠܝ ܗܘܘ ܒܚܕ ܙܘܝܚܐ ܗܠ ܨܠܝܒܐ ܕܓܚܘܠܬܐ، ܗܠ ܨܠܝܒܐ ܕܓܘܠܓܘܠܐ، ܬܡܐ ܐܝܬ ܗܘܐ ܙܩܝܦܘܬܐ ܕܡܪܢ ܕܝܗܘܐ ܙܩܝܦܐ ܒܝܗ، ܟܐ ܐܙܠܝ ܗܘܘ ܒܙܘܝܚܐ. ܩܐ ܐܒܗ̈ܬܐ ܕܥܕܬܢ ܡܘܙܝܕ ܠܗܘܢ ܩܕ ܐܚܢܢ ܓܘ ܥܕܬܐ ܕܝܢ ܗܝܟ ܥܕܢܐ ܠܝܬ ܗܘܐ ܡܠܟܐ، ܡܠܟܐ ܕܝܢ ܝܗܘܐ ܨܠܝܒܐ، ܟܐ ܥܘܢܝܬܐ ܕܒܣܠܝܩ̈ܐ ܟܐ ܡܠܒܠܝ ܗܘܘ ܠܨܠܝܒܐ ܡܢ ܒܝܡܐ ܠܩܢܟܐ. ܩܐ ܒܘܬ ܗܕܟ ܐܗܐ ܝܗܘܐ، ܐܗܐ ܬܚܡܢܬܐ ܕܥܕܬܢ، ܩܐ ܒܘܬ ܗܕܟ ܐܢ ܚܙܚ ܠܗ ܥܘܢܝܬܐ ܕܒܣܠܝܩ̈ܐ، ܚܒܪܐ ܝܘܢܝܐ ܝܠܗ ܐܝܟ ܕܐܡܪܢ ܐܒܗ̈ܬܐ ܕܥܕܬܢ، ܐܝܢܐ ܐܚܢܢ ܠܝܬ ܗܘܐ ܡܠܟܐ، ܡܓܒ ܡܠܟܐ ܕܝܢ ܝܗܘܐ ܨܠܝܒܐ، ܘܐܗܐ ܝܗܘܐ ܡܢ ܒܬܪ ܦܪܩܬܐ ܕܨܠܘܬܐ، ܟܐ ܐܙܠܝ ܗܘܘ ܒܙܘܝܚܐ ܕܛܘܦ، ܩܕ ܗܘ ܨܠܝܒܐ ܕܝܗܘܐ ܡܢ ܒܝܡܐ ܠܩܢܟܐ، ܡܢ ܩܢܟܐ ܠܒܝܡܐ. ܗܕܝܐ ܐܗܐ ܝܗܘܐ ܨܠܘܬܐ ܕܚܕܒܫܒܢ̈ܐ. ܗܕܝܐ ܐܬܚ ܨܠܘܬܐ ܕܥܐܕܘ̈ܬܐ ܡܪܢܝܐ، ܝܥܢܝ خصوصية صلاة الأعياد. ܡܘܕܝ ܝܠܗ ܦܪܝܫܬܐ ܡܢ ܚܕܒܫܒܢ̈ܐ ܘܝܘܡܬ̈ܐ ܫܚܝܡ̈ܐ؟ ܝܠܗ ܐܢܐ ܫܘܚܠܦܐ ܕܒܐܬܝܐ ܝܠܗ. ܡܢ ܓܒܐ ܕܫܘܪܝܐ، ܐܝܟ ܕܐܡܝܪܢ، ܝܢ ܩܐ ܝܘܡܬ̈ܐ ܫܚܝܡ̈ܐ، ܝܢ ܝܘܡܬ̈ܐ ܕܚܕܒܫܒܐ ܕܠܢ ܫܘܪܝܐ ܕܩܕܡ، ܫܘܪܝܐ ܕܒܬܪ. ܡܢ ܓܒܐ ܕܐܢܐ ܫܘܪܝܐ ܡܘܬܒ ܠܗܘܢ ܥܘܢܝܬ̈ܐ ܕܩܕܡ، ܥܘܢܝܬ̈ܐ ܕܒܬܪ. ܩܡܘܕܝ؟ ܒܐܡܪܐ ܐܢܐ ܥܘܢܝܬ̈ܐ ܟܐ ܡܠܦܝ ܘܟܐ ܡܕܥܝ ܣܘܟܠܐ، مفهوم، ܕܥܐܕܘ̈ܬܐ، ܡܕܒܪܢܘܬܐ ܕܡܪܢ، ܡܕܒܪܢܘܬܐ ܦܪܘܩܝܬܐ ܕܡܪܢ. ܚܪܬܐ ܐܝܬܢ ܚܕ ܡܢܕܝ ܪܒܐ ܦܪܝܫܐ ܩܐ ܥܐܕܘ̈ܬܐ، ܚܪܬܐ ܡܙܝܕ ܠܗܘܢ ܬܠܬܐ ܡܪ̈ܡܝܬܐ. ܚܙܐ ܓܘ ܚܘܕܪܐ، ܝܘܡܢ̈ܐ ܕܥܐܕܘ̈ܬܐ ܐܢ ܚܙܝܬܘܢ ܚܘܕܪܐ، ܐܝܬܠܢ ܣܘܝܚ̈ܐ، ܐܢܐ ܬܠܬܐ ܡܪ̈ܡܝܬܐ، ܝܢ ܣܘܝܚ̈ܐ، ܣܘܝܚ̈ܐ ܝܥܢܝ ܡܘ ܝܠܗ؟ ܝܥܢܝ ܣܘܝܚܐ ܝܠܗ ܬܚܘܡܐ، ܡܪܙܐ، ܫܘܠܡܐ، نهاية. ܚܪܬܐ ܠܝܬܢ ܫܘܪܝܐ ܡܢ ܒܬܪ ܒܣܠܝܩܐ، ܐܝܟ ܕܐܝܬ ܗܘܐ ܓܘ ܚܕܒܫܒܢ̈ܐ. ܝܥܢܝ ܐܡܪܢ ܚܕܒܫܒܢ̈ܐ ܐܝܬ ܗܘܐ ܕܒܣܠܝܩܐ ܫܘܪܝܐ، ܥܐܕܘ̈ܬܐ ܡܪܢܝܐ ܠܝܬܠܢ ܫܘܪܝܐ ܒܬܪ ܒܣܠܝܩܐ ܝܢ ܕܒܣܠܝܩܐ. ܡܘܕܝ ܒܐܡܪܐ ܓܒܪܐܝܠ ܩܛܪܝܐ؟ ܒܐܡܪܐ ܐܢ ܚܕ ܒܩܪ ܩܡܘ ܒܥܐܕܘ̈ܬܐ ܟܐ ܐܡܪܚ ܬܠܬܐ ܡܪ̈ܡܝܬܐ، ܝܥܢܝ ܣܘܝܚ̈ܐ، ܡܢ ܩܕܡ ܥܘܢܝܬܐ ܕܒܣܠܝܩܐ؟ ܓܒܪܐܝܠ ܗܕܟܐ ܝܠܗ ܓܘܘܒܐ، ܒܐܡܪܐ: ܐܒܗ̈ܬܐ ܕܥܕܬܐ ܡܘܪܝܙ ܠܗܘܢ ܩܕ ܐܡܪܝ ܥܘܢܝܬ̈ܐ ܡܓܒ ܫܘܪܝܐ، ܡܢ ܣܒܒ ܐܝܩܪܐ ܓܘܪܐ ܕܥܐܕܐ، ܘܕܐܟܝ ܓܘ ܕܐܗܐ ܥܐܕܐ ܟܐ ܡܬܢܚ، ܕܐܟܝ ܦܝܫܐ ܡܘܟܡܠܬܐ ܒܝܗܝ ܡܕܒܪܢܘܬܐ ܕܦܪܘܩܢ، ܘܕܐܟܝ ܒܪܢܫܐ ܟܐ ܩܒܠ ܦܘܪܩܢܐ، ܝܥܢܝ خلاص، salvation. ܩܐ ܒܘܬ ܗܕܟ ܡܘܙܝܕ ܠܗܘܢ ܐܢܝ ܬܠܬܐ ܡܪ̈ܡܝܬܐ ܣܘܝܚ̈ܐ ܒܩܠܐ ܚܠܝܐ ܘܗܢܝܐ. ܘܚܪܬܐ ܥܘܢܝܬܐ ܕܒܣܠܝܩܐ. ܡܢܕܪܫ، ܩܕ ܠܐ ܦܐܫ ܐܡܝܪܐ ܫܘܪܝܐ ܡܢ ܒܬܪ ܕܒܣܠܝܩܐ ܝܢ ܒܣܠܝܩܐ، ܡܢ ܣܒܒ ܡܪ̈ܡܝܬܐ ܒܐܡܪܐ ܟܐ ܫܩܠܝ ܫܘܦܐ ܕܐܢܝ ܫܘܪܝܐ. ܚܙܚ مؤلف المجهول ܒܐܡܪܐ ܡܢ ܓܒ ܫܘܪܝܐ ܩܡܘ ܟܐ ܐܡܪܚ ܥܘܢܝܬ̈ܐ ܒܗܝ ܕܥܐܕܐ ܟܐ، ܡܦܚܠܬܐ ܒܐܡܪܐ، ܒܗܝ ܕܥܐܕܐ ܟܐ ܗܡܙܡܝ ܦܘܠܚܢܐ ܕܡܕܒܪܢܘܬܐ. ܘܩܐ ܐܝܩܪܐ ܓܘܪܐ ܕܥܐܕܐ، ܩܕ ܗܡܙܘܡܐ ܝܠܗ، ܡܟܡܘܠܐ ܝܠܗ ܠܡܕܒܪܢܘܬܐ ܦܪܘܩܝܬܐ ܕܡܪܢ، ܩܐ ܒܘܬ ܗܕܟ ܟܐ ܐܡܪܚ ܐܢܝ ܥܘܢܝܬ̈ܐ. ܡܢܕܪܫ ܒܕܘܟܪܢܐ ܕܒܝܕܥܝܐ ܝܘܚ ܟܐ ܦܝܫܝ ܐܡܝܪܐ ܩܡܘ، ܡܢ ܣܒܒ ܒܐܡܪܐ ܐܝܡܢ ܕܒܪܢܫܐ ܡܩܪܒ ܣܓܕܬܐ ܘܐܝܩܪܐ ܩܐ ܡܪܝܐ، ܓܪܓ ܡܝܩܪ ܠܕܐܢܝ ܕܒܝܚܐ ܠܗܘܢ ܓܢܝܗܝ ܘܕܐܢܝ ܕܙܕܥܝ ܡܢ ܐܠܗܐ. ܩܐ ܒܘܬ ܗܕܟ ܡܢܕܪܫ ܟܐ ܐܡܪܚ ܥܘܢܝܬ̈ܐ ܒܝܘܡܢ̈ܐ ܕܕܘܟܪܢܐ، ܡܢ ܣܒܒ ܕܘܟܪܢܐ ܝܢ ܩܕܝܫ̈ܐ ܝܢ ܣܗܕ̈ܐ، ܝܢ ܣܗܕ̈ܐ ܒܘܬ ܚܛܪ ܡܫܝܚܐ. ܐܚܢܢ ܐܝܡܢ ܡܝܩܪܚ ܡܫܝܚܐ ܓܪܓ ܡܝܩܪܚ ܠܕܐܢܝ ܕܕܒܚ ܠܗܘܢ ܩܐ ܒܘܬ ܚܛܪ ܡܫܝܚܐ. ܩܐ ܒܘܬ ܗܕܟ ܟܐ ܐܡܪܚ ܥܘܢܝܬ̈ܐ ܒܕܘܟܪܢܐ. ܒܐܡܪܐ ܐܘܦ ܡܪ̈ܡܝܬܐ، ܣܘܝܚ̈ܐ. ܟܐ ܐܡܪܝ ܩܡܘ؟ ܒܐܡܪܐ ܐܢܝ ܡܪ̈ܡܝܬܐ ܟܐ ܫܩܠܝ ܕܘܟܬܐ ܕܣܘܒܥܐ ܒܝܘܡܐ ܕܨܘܡܐ. ܐܝܟ ܕܒܝܕܥܝܐ ܝܘܚ ܐܡܝܪܢ ܓܘ ܝܘܡܢ̈ܐ ܕܨܘܡܐ، ܚܘܡܝܐ ܝܠܗ ܣܗܡܐ ܙܘܕܐ ܛܟܣܐ ܕܪܒܢ̈ܐ، ܩܕ ܐܝܬܠܢ ܐܢܐ ܥܕܢܬ̈ܐ ܫܒܥܐ ܩܕ ܝܗܘܐ ܛܟܣܐ ܕܪܒܢ̈ܐ بالأصل، ܘܐܢܐ ܣܘܒܥܐ ܩܕ ܐܝܬܠܢ ܐܕܝܘܡ ܩܕ ܝܗܘܐ ܛܟܣܐ ܕܪܒܢ̈ܐ، ܘܡܪ̈ܡܝܬܐ ܒܐܡܪܐ ܟܐ ܫܩܠܝ ܗܘܘ ܠܦܘܬ المؤلف المجهول ܕܘܟܬܐ ܕܣܘܒܥܐ. ܡܢ ܣܒܒ ܡܪ̈ܡܝܬܐ، ܒܐܡܪܐ ܟܐ ܦܝܫܝ ܐܡܝܪܐ ܒܩܝܢܬ̈ܐ ܗܢܝܬ̈ܐ، ܝܥܢܝ ܒܩܠܐ ܚܠܝܐ ܘܒܣܝܡܐ. ܡܢܕܪܫ ܡܪܝ ܥܒܕܝܫܘܥ ܨܘܒܐ ܒܐܡܪܐ ܝܠܗ ܡܪ̈ܡܝܬܐ ܒܬܪ ܩܕܝܫܐ ܟܐ ܦܝܫܝ ܐܡܝܪܐ ܒܩܠܐ ܚܠܝܐ، ܝܥܢܝ ܚܠܝܐ، ܩܘܠܣܐ ܕܥܐܕܐ، ܘܐܝܢܐ ܕܘܟܬܐ ܕܣܘܒܥܐ ܟܐ ܡܟܡܠܝ، ܝܥܢܝ ܟܐ ܫܩܠܝ ܫܘܦܐ ܕܘܟܬܐ ܕܣܘܒܥܐ. ܐܗܐ ܡܢܕܝ ܒܐܡܪܐ ܝܠܗ مؤلف المجهول ܡܪܝ ܥܒܕܝܫܘܥ ܨܘܒܐ. ܥܘܢܝܬ̈ܐ ܕܐܚܢܢ ܡܕܒܬܪ ܘܕܥܐܕܘ̈ܬܐ ܘܕܘܟܪܢܐ، ܠܦܘܬ ܬܚܡܢܬܐ ܕܝܝ ܦܝܫ ܠܗܘܢ ܡܘܪܝܙܐ ܒܝܕ ܝܢ ܥܕܢܐ ܕܡܪܝ ܝܫܘܥܝܗܒ ܝܢ ܡܢ ܒܬܪ ܡܢܗ. ܐܝܢܐ ܚܛܪܓܡ ܝܘܚ ܩܕ ܥܕܢܐ ܕܐܡܪܚ مؤلف المجهول، ܝܢ ܐܝܟ ܚܕܟܡܐ ܟܐ ܐܡܪܝ ܓܝܘܪܓܝܣ ܕܐܬܘܪ، ܐܢܝ ܥܘܢܝܬ̈ܐ ܟܐ ܦܝܫܝ ܗܘܘ ܐܡܝܪ̈ܐ. ܗܕܝܐ ܐܗܐ ܝܠܗ ܐܡܪܚ ܩܕܝܡܐܝܬ ܒܘܬ ܨܠܘܬܐ ܕܫܚܝܡܐ، ܕܚܕܒܫܒܢ̈ܐ، ܕܥܐܕܘ̈ܬܐ ܘܕܘܟܪܢܐ، ܩܕ ܐܡܝܪܢ ܨܠܘܬܐ ܕܫܚܝܡܐ ܩܕ ܐܝܬܠܗ ܚܕ ܣܝܣܬܡܐ، ܕܚܕܒܫܒܢ̈ܐ ܚܕܟܡܐ ܦܪܝܫܬܐ ܕܥܐܕܘ̈ܬܐ ܐܝܬܠܗܘܢ ܡܢܕܝܢ̈ܐ ܕܐܡܝܪܝ ܠܢ، ܐܝܢܐ ܐܬܚ ܒܩܪܚ ܚܕ ܒܘܩܪܐ. ܕܐܟܝ ܟܐ ܡܫܪܝܐ ܗܘܐ ܨܠܘܬܐ ܩܕܡܝܬܐ، ܝܥܢܝ بالأصل؟ ܡܨܚ ܐܡܪܚ ܦܪܝܫܐܝܬ ܨܠܘܬܐ ܕܪܡܫܐ. ܦܬܚܬܐ ܕܬܪܥܐ ܕܡܕܒܚܐ، ܝܥܢܝ ܬܪܥܐ ܕܗܘܐ ܠܗ، ܝܥܢܝ ܦܪܕܐ، ܝܥܢܝ ܐܘ ܬܪܥܐ، ܝܥܢܝ ܣܬܪܐ ܕܡܕܒܚܐ، ܦܬܚܬܐ ܕܣܬܪܐ ܕܡܕܒܚܐ، ܬܪܥܐ ܕܡܕܒܚܐ، ܘܕܘܪܬܐ ܝܠܗ ܪܡܙܐ ܢܝܫܢܩܐ ܕܡܫܪܝܬܐ ܕܨܠܘܬܐ، ܦܬܚܬܐ ܕܬܪܥܐ ܩܕ ܝܠܗ ܡܫܪܝܬܐ ܕܨܠܘܬܐ، ܘܕܘܪܬܐ ܩܕ ܝܠܗ ܦܪܩܬܐ، ܬܪܥܐ ܕܡܕܒܚܐ. ܦܪܝܫܐܝܬ، ܐܘܦ ܡܢ ܒܬܪ ܩܕܝܫܐ ܝܠܗ ܝܘܡܢ̈ܐ ܕܚܕܒܫܒܢ̈ܐ، ܐܗܐ ܬܪܥܐ ܕܡܕܒܚܐ ܟܐ ܕܘܪܝ ܠܗ. ܐܗܐ ܬܚܡܢܬܐ ܝܠܗ، ܝܥܢܝ ܒܫܘܪܝܐ ܦܬܚܝ ܗܘܘ ܠܗ، ܘܠܐܟܐ ܕܘܪܝ ܗܘܘ ܠܗ، ܩܕ ܠܐܟܐ ܒܪܡܙܐ ܝܠܗ ܡܫܪܝܬܐ ܕܨܠܘܬܐ ܘܚܘܬܡܐ ܕܨܠܘܬܐ. ܘܗܕܝܐ ܒܩܪܚ ܩܡܘܕܝ ܐܝܬܠܢ ܐܢܐ ܡܪܡܝܬ̈ܐ، ܬܪܝ ܡܪܡܝܬ̈ܐ، ܝܥܢܝ ܚܕܐ ܡܪܡܝܬܐ ܓܘ ܫܘܪܝܐ ܕܨܠܘܬܐ، ܘܐܝܬܠܢ ܡܢܕܪܫ ܣܘܝܚ̈ܐ ܘܡܪܡܝܬ̈ܐ ܓܘ ܥܐܕܘ̈ܬܐ ܘܕܘܟܪܢܐ، ܝܥܢܝ ܩܡܘ، ܡܐܝܟܐ ܝܠܗ ܐܬܝܬܐ، ܡܐܝܟܐ ܝܠܗ ܐܬܝܐ ܐܢܐ ܡܙܡܘܪ̈ܐ ܘܥܒܪܢ ܓܘ ܨܠܘܬܐ ܕكاتدرائية، ܝܥܢܝ ܨܠܘܬܐ ܕܥܕܬܐ ܕܟܘܪܣܝ، ܩܕ ܥܡܐ ܡܗܘܡܢܐ ܡܫܝܚܝܐ ܡܨܠܝ ܠܗ. ܩܕ ܝܗܘܐ ܐܢܐ ܡܙܡܘܪ̈ܐ ܡܪܡܝܬ̈ܐ، ܩܕ ܝܗܘܐ ܚܕ ܣܗܡܐ، ܚܕ ܐܣܛܘܟܣܐ، ܚܕ elements ܨܠܘܬܐ ܕܕܝܪܐ. ܥܒܪܢ ܚܪܬܐ ܥܘܢܝܬܐ ܕܘܣܠܝܩܝ ܐܡܝܪܢ، ܥܒܪܗ ܩܘܪܒܐ ܕܕܪܐ ܕܐܫܬܐ ܝܢ ܫܒܥܐ، ܩܐ ܒܫܘܪܝܐ ܠܐ ܝܗܘܐ ܗܕܟܐ. ܩܕ ܐܗܐ ܡܢܕܝ ܒܐܡܪܐ ܝܘܢ، ܩܡܘ؟ ܡܢ ܣܒܒ ܐܘܦ ܓܘ، ܩܕ ܐܢܝ ܕܝܢܐ ܒܠܕ ܒܛܟܣܐ، ܐܝܬ ܚܕ ܡܠܦܢܐ ܦܪܢܣܝܐ ܡܢܝܚܐ ܝܠܗ، ܝܠܗ ܡܬܝܘܣ، ܟܬܝܒܐ ܝܠܗ ܚܕ ܟܬܒܐ ܠܠܝܐ ܨܦܪܐ، ܦܘܫܩܐ ܘܢܘܗܪܐ ܕܨܠܘܬܐ ܕܝܢ، ܕܠܠܝܐ ܨܦܪܐ. ܩܕ ܐܗܐ ܡܢܕܝ ܐܘܦ ܒܐܡܪܐ ܝܢ، ܒܐܡܪܐ ܡܙܡܘܪ̈ܐ ܕܫܘܪܝܐ ܕܨܠܘܬܐ، ܝܥܢܝ ܡܪܡܝܬ̈ܐ ܡܙܡܘܪ̈ܐ، ܩܕ ܝܢܐ ܚܫܝܒܐ ܐܝܟ ܨܠܘܬܐ ܕܣܥܬ 9 ܕܝܪܐ ܕܪ̈ܒܢܐ ܟܐ ܡܨܠܝ ܗܘܘ ܠܗ. ܝܡܪܝ ܗܘܘ ܠܗ ܢܘܢܐ ܒܠܫܢܐ ܐܬܢܝܐ. ܐܗܐ ܝܗܘܐ ܨܠܘܬܐ ܕܪ̈ܒܢܐ ܟܐ ܡܨܠܝ ܗܘܘ ܠܗ. ܘܡܙܡܘܪ̈ܐ ܒܚܪܬܐ ܕܨܠܘܬܐ، ܩܕ ܐܝܬܠܢ ܡܪܡܝܬ̈ܐ، ܐܝܬܠܢ ܣܘܝܚ̈ܐ، ܦܝܫܬܐ ܝܠܗ ܚܫܘܒܬܐ ܨܠܘܬܐ ܕܣܘܒܥܐ. ܐܡܪܢ بالأصل ܨܠܘܬܐ ܕܣܘܒܥܐ ܝܗܘܐ ܨܠܘܬܐ ܕܪ̈ܒܢܐ، ܘܥܒܪܗ ܓܘ كاتدرائية، ܓܘ ܩܕ ܐܢܫ̈ܐ ܡܨܝ. ܩܐ ܒܘܬ ܗܕܟ ܒܫܘܪܝܐ ܘܚܘܬܡܐ ܐܢܐ ܡܙܡܘܪ̈ܐ ܝܠܗ ܚܕ ܣܗܡܐ، ܝܗܘܐ ܚܕ ܣܗܡܐ ܨܠܘܬܐ ܕܪ̈ܒܢܐ، ܘܚܪܬܐ ܥܒܪܢ ܓܘ ܨܠܘܬܐ ܕܐܡܪܚ ܕܥܕܬܐ ܕܥܡܐ ܡܗܘܡܢܐ ܡܫܝܚܝܐ ܩܕ ܡܨܠܝ ܠܗ ܒܝܘܡܢ̈ܐ ܝܢ ܕܚܕܒܫܒܢ̈ܐ، ܝܘܡܢ̈ܐ ܕܫܚܝܡ̈ܐ، ܩܕ ܐܡܪܢ ܩܕ ܝܗܘܐ واجب ܘܓܪܓ ܥܡܐ ܡܫܝܚܝܐ ܡܗܘܡܢܐ ܫܘܬܦܐ ܓܘ ܬܪܝ ܨܠܘܬ̈ܐ ܕܪܡܫܐ ܘܨܠܘܬܐ ܕܨܦܪܐ. ܫܡܥܢ̈ܐ ܘܦܪ̈ܓܢܐ ܚܒܝܒ̈ܐ، ܗܠ ܐܟܐ ܐܬܝܐ ܚܘܬܡܐ ܕܨܠܘܬܐ ܕܪܡܫܐ، ܠܦܘܬ ܡܠܦܢܘܬܐ ܕܥܕܬܐ، ܘܠܦܘܬ ܦܘܫܩܐ ܘܢܘܗܪܐ ܕܐܒܗ̈ܬܐ ܕܥܕܬܢ، ܐܢܝ ܕܐܝܬܠܢ، ܐܢܝ ܕܡܛܝܐ ܝܢܐ ܩܐ ܕܝܢ، ܡܢ ܣܒܒ، ܐܝܟ ܕܐܡܪܢ، ܐܝܡܢ ܕܩܪܚ ܛܟܣܐ، ܐܝܡܢ ܕܩܪܚ ܠܗ ܬܫܥܝܬܐ ܘتاريخ ܕܛܟܣܐ، ܐܝܟ ܕܒܝܕܥܝܐ ܝܘܚ ܛܟܣܐ ܝܠܗ ܡܩܪܒܬܐ ܕܙܟܬܐ ܩܐ ܐܠܗܐ، ܐܝܢܐ ܐܝܬܠܗ ܚܕܟܡܐ رموز، ܐܢ رموز ܝܢܐ ܡܩܘܕܫ̈ܐ، ܘܐܢ رموز ܐܒܗ̈ܬܐ ܩܡ ܦܫܩܝ ܠܗܘܢ، ܐܝܢܐ ܟܠܗ ܠܐ ܝܠܗ ܒܚܕ ܥܕܢܐ ܡܦܘܫܩܐ، ܘܟܠܗ ܐܡܪܚ ܐܗܐ ܛܟܣܐ ܠܐ ܝܠܗ ܐܬܝܐ ܚܕ ܥܕܢܐ ܠܐܝܬܘܬܐ، ܝܥܢܝ ܚܕ ܐܡܪܚ ܦܠܢ ܫܢܬܐ ܠܐ، ܐܝܬ ܐܝܟ ܕܐܡܪܢ ܝܠܗ ܚܝܘܬܐ ܕܚܕܐ ܥܕܬܐ، ܗܠ ܐܕܝܘܡ ܝܘܡ ܡܛܝܐ ܠܗ ܩܐ ܐܝܕܢ، ܩܕ ܐܝܬ ܗܘܐ ܒܠܟܐ ܒܥܕܢܬ̈ܐ ܚܕ ܡܢܕܝ ܟܐ ܐܡܪܝ ܗܘܘ ܠܗܘܢ، ܒܬܪ ܗܕܟ ܥܕܬܐ ܚܙܐ ܠܗ ܐܗܐ ܡܢܕܝ ܩܕ ܠܐ ܝܠܗ ܒܠܚܡܐ، ܡܝܘܢ ܚܕ ܡܢܕܝ ܐܚܪܢܐ، ܝܢ ܩܕ ܫܘܚܠܦ ܠܗܘܢ ܡܥܢܝܐ، ܩܐ ܛܘܦܣܐ ܐܡܪܚ ܥܘܢܝܬܐ ܕܘܣܠܝܩܝ ܓܘ ܒܝܙܢܛܝܐ ܚܕ ܡܥܢܝܐ ܐܚܪܬܐ، ܓܘ ܥܕܬܐ ܕܝܢ ܚܕ ܡܥܢܝܐ ܐܚܪܬܐ. ܩܐ ܒܘܬ ܗܕܟ ܐܝܡܢ ܕܩܪܚ ܛܟܣܐ، ܐܗܐ ܝܠܗ ܪܘܚܢܝܘܬܐ ܕܛܟܣܐ، ܩܕ ܛܟܣܐ ܩܕ ܠܐ ܝܠܗ ܡܥܢܝܐ أصولية، ܝܥܢܝ ܩܕ ܐܡܝܪܗ ܚܕ ܡܠܦܢܐ ܐܗܐ ܝܠܗ ܓܪܓ، ܗܘ ܡܠܦܢܐ ܐܡܝܪܗ ܫܩܠܚ ܟܠ ܡܢܕܝ ܕܐܡܝܪܗ، ܠܐ، ܓܪܓ ܩܪܚ تاريخ ܕܐܗܐ ܡܠܦܢܐ، ܕܐܟܝ ܥܒܝܪܗ ܐܗܐ ܛܟܣܐ، ܕܐܟܝ ܥܒܝܪܗ ܐܗܐ ܩܢܘܢܐ، ܕܐܟܝ ܥܒܝܪܗ ܐܗܐ عادة، ܡܕܘܩܚ ܠܗ ܡܢ ܩܕܡ ܡܠܦܢܐ، ܒܬܪ ܡܠܦܢܐ، ܡܘܕܝ ܝܢܐ ܒܐܡܪܐ ܩܢܘܢ̈ܐ ܣܘܢܗܕܝܩܝ̈ܐ، ܡܘܕܝ ܝܠܗ ܒܐܡܪܐ ܥܕܬܐ، ܩܕ ܡܛܚ ܚܕܐ ܩܪܝܬܐ ܟܠܢܝܬܐ، شمولية القراءة الطقسية. ܩܐ ܒܘܬ ܗܕܟ ܩܕ ܝܕܥܚ ܟܠ ܚܕ ܡܢܕܝ ܕܐܟܝ ܡܘܪܝܙ ܠܗܘܢ، ܘܗܠ ܐܕܝܘܡ ܝܘܡܐ، ܡܢ ܣܒܒ ܒܪܢܫܐ ܓܪܓ ܝܕܥ ܡܘܕܝ ܡܨܠܐ، ܩܡܘܕܝ ܝܘܚ ܡܨܠܘܝܐ، ܛܟܣܐ ܩܡܘܕܝ ܝܠܗ. ܩܐ ܒܘܬ ܗܕܟ ܩܕ ܐܗܐ ܝܗܘܐ ܚܕ ܟܠܫܬܐ ܡܢܢ، ܚܕ محاولة ܩܕ ܡܩܪܒܬܐ ܕܐܢܝ ܬܪܝ محاضرات، ܬܪܝ ܡܠܘܐ̈ܐ ܒܘܬ ܕܐܗܐ ܛܟܣܐ ܕܥܕܬܢ ܒܨܠܘܬܐ ܕܪܡܫܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܣܢܕܬܘܟܘܢ، ܡܫܡܥܬܘܟܘܢ ܠܕܐܢܝ ܡܠܘܐ̈ܐ، ܩܐ ܓܪܘܣܬܐ ܕܗܝܡܢܘܬܘܟܘܢ، ܘܩܕ ܗܘܝܬܘܢ ܒܠܕ، ܦܪܝܫܐܝܬ ܓܘܢܩ̈ܐ، ܥܠܝܡ̈ܐ ܘܥܠܝܡ̈ܬܐ، ܐܘܦ ܓܒܪ̈ܐ ܘܢܫ̈ܐ ܘܒܟܬܬ̈ܐ ܘܝܠ̈ܐ ܟܠܝܗܝ ܩܕ ܗܘܝ ܒܠܕ ܒܝܬ ܛܟܣܐ، ܩܕ ܪܒܐ ܒܘܩܪ̈ܐ ܟܡ ܒܩܪܝ، ܘܐܝܬ ܠܝ ܗܝܒܝ ܩܕ ܐܢܝ ܡܠܘܐ̈ܐ ܕܝܢ ܗܘܝ ܗܝܪܢܐ ܩܕ ܐܢ ܒܘܩܪܐ ܕܐܝܬܠܘܟܘܢ، ܝܢ ܡܨܐ ܠܢ ܓܘܒܚ ܠܘܟܘܢ، ܝܢ ܡܘܟܡܠ ܠܢ ܐܝܟ ܡܢܕܝ ܐܚܬܘܢ ܝܗܘܐ ܒܘܩܪܐ ܕܝܘܟܘܢ، ܒܥܝܢ ܒܩܪܝܬܘܢ ܠܗܝ، ܩܡܘ ܛܟܣܐ، ܩܡܘ ܩܢܘܢܐ، ܩܡܘ ܥܘܢܝܬܐ، ܩܡܘ ܡܪܡܝܬܐ، ܐܢܝ ܡܢܕܝܢ̈ܐ ܠܦܘܬ ܡܠܦܢܘܬܐ ܕܥܕܬܐ ܩܕܝܫܬܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܡܪܝܐ ܥܡܘܟܘܢ.